ဖျာယရဏတရားယရဏသံဃာယရဏဆရာသမားတို့အားယိုသိမြတ်တို့လက်စုံမိုးရရှိခိုးပူဇော်ဘူးမြွန်မန်းလျောက်ကြောကြာရသောပူဇွန်တပနာမစေရဏတရားပညာဝိရိယတို့ကြောင့်မိမိတို့အလိုရှိအားတောင့်တအပ်သောမိုးမသိအမြဲနေသောနိဗ္ဗာန်သို့၎င်းဒုက္ခခတ်သိင်ကင်းခြင်းရဖြစ်သောနိဗ္ဗာန်သို့၎င်း1500ကိလေသာတို့၏ချုပ်ရာငြိမ်းရာသိဉာဏ်ဖြစ်သောနိဗ္ဗာန်သို့၎င်းမိမိတို့အာထုံဆဲဖြစ်သောဝိပဿနာဉာဏ်သည်လင်းမြန်သောမဉ္ဇဉ်သို့ခြေသူပြု၍နိဗ္ဗာန်သို့မျက်မှောက်ပြုနိုင်သည်ဖြစ်စေ ਸੰ ਗੋ ਨੋ ਅਨੰਦਾ ਨੇ ਪੀ ਸੋ ਨਮੂ ਦੋ ਸ਼ਿਨ ਨੋ ਮਿਆ ਭਿਆ ਬਨਾ ਯੂ ਜੋ ਲੈ ਸੋ ਮੋ ਯੂ ਸ਼ਿਖੋ ਗਾਈ ਭੀ ਭਿਆ ਦਾ ਰੋ ਯੇ ਅਸੇ ਫਿਤ ਦਾ ਰੋ ਮੂ ਦੋ ਜੀਸੂ ਰੋ ਸ਼ਿਨ ਐ ਗਾ ਮਾ ਪੰਡਿਤਾ ਮੋ ਗੋ ਸਿਆ ਰੋ ਭਿਆ ਜੀ ਈ ਜੀਸੂ ਰੋ ਗੋਂ ਦੋ ਨਿਆਂ ਰੋ ਦੋ ਗੋ ਅਮੇ ਠਾ ਵਰਾ ਉਠੇ ਮਾ ਠਾ ਭੀ ਸਿਆ ਰੋ ਭਿਆ ਜੀ ਮਾ ਪੀਰਕਾ ਦੋ ਮੋਂ ਗੋ ਮੂਏ ਨਾ ਚਾਉ ਚਾ ਅਨੇ ਦਾ ਠੋ ਭੀ ਖੰਡਾ ਨਿਆਂ ਯਾ ਤਬੋ ਬੋ ਵਾ ਦੇ ਜੇ ਮਾ ဖျားအာဘောကြသုံးမဟောကြသောဓမ္မရဲ့ဥပါနေတရားအတိုင်းဘုန်းကြီးတို့လေ့လာထားသလောက်ကျိုးစားထားသလောက်ဉာဏ်ရောက်သလောက်ကိုတက္ကရကမတွေအားကျေးဇူးပြုသွားပါမယ်။မာသီမုတ်ချတရားမြေသုံးတော့ပွားကြပါချိန်ပိုင်းသာတို့တော်သည်အသေးမဟုတ်ခင်ညာဟုအောင်အာထုပါတော်မူမာသည်မုတ်ချတိယမြေအချိန်ပိုင်းသာတို့တော်သည်အသေးမဟုတ်ခင်ညာဟုအောင်အာထုပါတော်မူဒီမူခင်ညာဟုတဲ့တရားလေးတွေချိန်ချိခဲ့သားတရားရအောင်ဒီနေ့1389ခုနှစ်တဇောမုံလာသ17ရက်နေ့ဆယ်ရက်တည်းနဲ့ညင်ပါတဲ့မဂ္ဂဝိပဿနာတရားစကားပေါ်ရလေ9ရက်မြောက်လာတဲ့နေ့ညနေပိုင်းတရားမပြောခင်ရပ်ပစ်ရှိပါလေနည်းနည်းပြန်ကြည့်ကြသံ3ပါးဘဲရွာဆိုတော့ငရေတိဋ္ဌံပိတ်တာပေါ့အတူရကနေပိတ်တာကိုပေါင်းထားလို့အောင်မိထားပါအဲနောက်တကအဲ့တော့လူပြည်မှာဘုရားတွေကပွင့်နေမိမိတို့ကအပယ်လေးပါးမှာမြုပ်နေပြန်တော့လေသတင်းတောင်မှကြားလိုက်နေတာမရှိဘဲနဲ့ဒီလိုနဲ့တစုပြီးတစုလွဲခဲ့ကြတာဘုရားပေါင်းကင်းကတဲမွေးများမကတော့ဘူးလို့အောင်မိထားပါအဲ့တော့အဝီသီငရဲကြီးမှာမြုပ်ခဲ့တဲ့ဘဝတွေမဟာတပဏငရဲကြီးမှာမြုပ်ခဲ့တဲ့ဘဝတွေတမနာငရဲမှာမြုပ်ခဲ့တဲ့ဘွားတွေမာယုံယူကငရဲမှာမြုပ်ခဲ့တဲ့ဘွားတွေငရဲရှိတာငရဲငယ်120ရှိတာမှာမိမိတို့မြုပ်ဘူးခံမှုလားပြီလို့အောက်မေ့ထားပါနောက်တစ်ခါတိဋ္ဌာန်ပုံရောက်ပြန်တော့လေတိဋ္ဌာန်နိုင်ရသာနိုင်ရသာအောက်ကုသကပြန်ချတော့ငရဲငရဲကပြန်တဲ့တော့တိဋ္ဌာန်ငရဲကပြန်ပြီးတော့လူပြည်နဲ့ပြည်တည့်ရပြန်မတက်နိုင်ကောင်းဘူးတိဋ္ဌာန်တဘွားကြားခံရသေးတယ်အဲ့ကြားခံတဲ့တိဋ္ဌာန်တဘွားရောက်ပြန်တော့လေနိုင်ရသာအဲ့နိုင်ရသာအကုသိုလ်ကပြန်ချတော့ငရဲငရဲကပြန်တော့တိဋ္ဌာန်တိဋ္ဌာန်နိုင်ရသာအကုသိုလ်ကပြန်ချတော့ငရဲငရဲနဲ့တိဋ္ဌာန်ဝဲလို့လှည့်နေတာလေအဲဒီလိုနဲ့ကဘာပြက်မှလွှဲချတဲ့ပုံကိုယ်လေးအများကြီးရှိနေရဲ့လောက်မိထားပါနောက်တကအသူရကယ်နဲ့ပိတ်တာကပေါင့်ထားတယ်အသူရကယ်ဆိုတော့ဘုရားတသူနဲ့တသူကြမှာမဆားရမသွားပါနဲ့ငါပြန်နေတဲ့ပိတ်တာကြီးရနေချင်းလဲမမြင်အပ်တဲ့တတ်တော်တွေအများကြီးရှိတာပဲ
အဲ့လိုဘဝမျိုးရောက်ပြန်တော့လေကိုကျိုးနေခြင်းနဲ့နေကြပြန်တာပဲဒါကျုပ်ဖို့လို့ဖို့လုံးဝမျှော်လင့်ချက်မရှိတဲ့ဘဝအဆိုးကြီးတွေသုံးမျိုးလောက်မိတာပါနောက်တခါဗြဟ္မာဘုံရောက်ပြန်တော့လေဗြဟ္မာဆိုပေမဲ့လေကျုပ်ခန္ဓာတစ်ခုတည်းရှိတဲ့အတ္တညတ္တဗြဟ္မာမဟာကကဘာဘောငါးရာလောက်တည်းရှိတယ်အဲ့ဒီဘုံမှာတော့ရောက်နေပြန်တော့လေနံခန္ဓာမှမရှိဘဲနဲ့ညာမရှိနိုင်ဘူးဘောအဲ့တော့
ဘဝတည်းအာယူပါလေးဘုံအာဂါသနင်းသားယရဏဘုံဝိညာဉ်နင်းသားယရဏဘုံအာဂိန်းသားညယရဏဘုံနေဝတိညာနာတိညာယရဏဘုံကဘာနှစ်တောင်းနဲ့ကဘာလေးတောင်းနဲ့ကဘာ၆တောင်းနဲ့ကဘာပေါင်း၈တောင်း၄တောင်းနဲ့အဲ့ဒီအာယူပါလေးဘုံဆိုတဲ့ပြန်လို့လေယုတ်ခန္ဓာမရှိနာခန္ဓာတကူလည်းရှိတယ်နာခန္ဓာ၄ခန္ဓာလည်းနာခန္ဓာ၄ပါးလည်းရှိတဲ့ပုံစံတော့ယုတ်ခန္ဓာမှမရှိဘူးနဲ့ဘာမှအတုံးမကြပြန
ဒီကောင်းတဲ့ဆက်ရှိဌာနထဲမှာအဲအဲ့ဒီအာယူဘပြမလာမဖြစ်ကောင်းဘူးအတ္တညာတာပြမလာမဖြစ်ကောင်းဘူးလောမိတာပါနောက်တခါဒါနာရုံတော့ကျုံမရဖရာလည်းပွင့်နေပါရဲ့လူပြည့်လူဝလည်းရပါရဲ့အရွယ်ရောက်လို့လူလာလည်းမြောက်နေပါသို့တော့ကိုယ်ဆုံးကနာမကြလည်းဖြစ်နေပြန်လို့လေကိုကျိုးနဲ့ရပြန်ရောဘုန်းကြီးတို့ဟိုသုံးဝါလေးဝါငါးဝါ၆ဝါခုနှစ်ဝါဆရာတို့ဖရာခန္ဓာဝင်ချတော်မူရမလားဘုရားမျို
Tabara Bennett, the Nigel, Liver, Liver, Sarah Hego, Jesus Sado Abbey, Hoja Soma, the Kakala, and Jada the Machia, the Gali Dio, Tata Diado, Long Kong, Dame, so on Namjali Pindo, who you name it Abe, Elubo, I mean, Yobjanole, Lu Pipa Ledane, Dan, I don't know, Juma Ledane, Mimi, Yalu, Lulamia Valedane, so on Namjali Pindole, Medabuda under Abanema, we baga under a we baga under a Denizanago. A jubi we ba gagua, menya punyan and matadane, and ital omitaba. Naraga Payala Bumaye, Tana Rune Jumaye, Lucy Lubale Yabaye, and Yolo Lula Miabaye, Dudo, Bada Mavi Dima, Bada Chani Ranade, Payago Soga Luzoga, Diago Soga Luzoga, Payago Bima, Diago Soga, Tanga Soga, the Ludine, Eronga Yaka, Zubi Gala. Nimunya de Bugule, Nyajibe, Damo, Maraga, Marema, and Ninaga, Nina Dunama, Bada, Mabi Dinalo, Nina, Chamashu, Omidaba. Every generation, Ama, Tirawara, Nanga, Tigger Nenegri, no? Pirilinga, Gina, Tirawara Nanga, Tirawara Nanga, Pirilinga Nanga, the Chinoka Galaga, Pana, Shansha Dow. To the young Katana, Sibing at Niabe. At a Dirin Madoga, Minya Daro, and the middle. She made up in a shin who think made that Eddie Marubo. Through near Bobby Gala, Usong Bana, Buran Dia, eh? Bana, Lucy being at India. Dan or the great town, my pay making of Bana, seeing at India. Though your nation, Ama, the Ludia, the Diamani, take my drink, Jan of who? Pony Haniga, Nanga Yidin, the Lung Tui Bidoma, eh, the Ludi, Yotu Nijabi, Yahanjin, Yahanjan, Torosha Bobby. เออไอ้ติเร่งอะไรงามาโหตํารา Eh, dengar aje kain bina, ya menyah kain bo. Eh, kain tu ngaya, tahu tanah usang siaroi tu macam apa? Eh, awal aja kaya le. Eh, luri, eh, lor dia tu dia mana? Tuh, kau mana dia kapi ni bi? Nada ka, orang boleh ada loru tu luar je le. Eh, lor, biru si pi ni ada mew, kau mew ni ramu tak ada mew. Aku mah tiga jam sah ni ada. Pemilu kan, aku mah yang pi dengan kaka lalu mah. Eh, lor, boleh ada lor. Tirawala Buddha Bada, Jamita Gala, Simin Tongai to be Gala, Mimiru, Lujanel Zau, Luba, Edo, Bada is out to beat up our way through a go see the middle Saudi, Kanayama, Wine Lejara, who is the Dangjo of Yadwari. Take up Yansania, that the Ludiami Belubila, Shimele. Never Luia, Cambodia got nothing out of Shimabo,
ตรีลิงก์อะไรเนี่ยเส้นงาบางเราชิมมาบ่เนี่ยงาบางมางาเดียบ่แล้วว่าชาวบ้านเราไปยี่เดงาเดียชาวบ้านบ่ประมาณปีละงาเดียจอยๆเลยไปยี่เดที่ยานเนี่ยชาวบ้านคนนั้นชิมมาบ่แล้วก็ไทยงานเนี่ยเนี่ยอะไรคนเส้นงาบางมาพี่เดบ่แล้วกูนู้นบ่มาที่อาชีพเดบุบุเลยไปยี่เดยี่เนี่ยอินเดียเนี่ยโอ้เป็นงานเดชเดบีดาเล่าเนี่ยเนี่ยดาดาลีเล่าพี่ดาเบ้แล้วไม่ทราบว่าอะไรเปล่าที่วันนี้เราไม่เนี่ยเลยสุราที่เราว่าเราบูรณาบ้
ni dong apa mabi? Pung ni di zaman ni yang ni tu yang bawa gaya di dama, oh, budo bersih lepo. Dia budo bersih lepo belajar baru. Eh ni mah, tipi dekat tu, apa mabi ya belajar dama. Peningan betul waran, betul waran nengah mah tipi dekat, tepah mah masih bu. Bama bijaro kami jero bunga lai tipi dekat awnya lepo guri. Jadi jangan senapala sedomala sih nabi. Eri nausung awal ni, pemilu sekarang di baju siapa lagi yang terbebo? U visa dah tu lah. Tadi orang yang ada ngah dia orang pilih dia. Elu ni, elu, bama bi tapi belum sih le. Sih dia ni, zaman itu mana tu kong pi, kong awal ni dah. Di dia kan nausung apa pi le, nausung mau na. Elu tu ada ni, jare buat ni ya. Dan dulu apa ni le? Elu buat bang lidah kong na buat la, lidah siapa la? Nada zaman sih tu pihu ma, pihu la awu ma be. Elu lu, ni ke zaman macam apa macam? Aku pun pi lah. Eri bawa aku lo mau ya ma, tiba dekat ni gaya cang ni ma, baju siapa ni dah ambil cang tengah ni abis bo. Elu tiba dekat tu lo kan, tiada orang aneh aneh ma, bapa bi ma bersih dek, siapa neng ma masih u. Tapi tiada orang tanah, tong lin tong time bi bawa dek, bapa bi be. Elu tanah apun lin tong pi dek, bapa bi ma doa ma jina. Tahun nanti dah deh ma, kerjaan dah nabi siapa deh umur jalo, kerjaan bahasa pun siapa deh amnyaji. Nampak bahasa mereka deh menewu be, juga nak google deh amnyaji be. Itu bima lila be, bukan bahasa siapa. Bima deh malam macam mana? Itu dadi nadi, siapa yang sebelah jalari? Itu siapa nak doa deh bumi gula, bulu agul deh hari. Nampak buah lori, terus sini deh. Peni amala punya di zaman jono lo. Jauh senduk senduk lagi tu, mereka meroyi meroyi sama kerana lagi kahwin nak kahat apa macam, tak mahu bina apa, tapi nak kahwin lembah ni bang bina apa, malu kau ni lalu dah, mahu jadi bodoh kau ni, elok malu ni deh, payah bandar lusan ni deh hal ni, nyaji, air nama, elok ni kan bila lah, mabah kebana lalu ni deh, nyaji, teluri, nak ada dek amaya dek kau ni dah. Jadi mewujud nampak macam dia jadi mewujud nampak suri umpia ibu ma, oh nampak umpia ibu ma, jadi bumi ngah Inggris jauh tuji, ayam ngah masih bau, hello, tapi belum macam jadi bau tu jauh lara, pertama Inggris jauh tuji, bapa macam itu, nampak jadi oh tan negara bahannya, oh kau demo tan mana bahannya, papa lekar lagi, mungkin ada tu, nampak jauh je le, suri umpia ibu ma, kau pergi le, bapa lu mian. Tahu, bodoh bahasa. Bapa mama betul time ni. Bahu ni aku yang bila hajar dalam debu. Nada kat sini orang ziri royi, awal asri asal royi le. Dah mesti jauh dah lah, mesti nyabu dah lah. Dengan lu ni bahasa jangan dengan jahat dia ni. Elo dia uji ni, kemana tu bodoh bahasa ni. Perlu tak saya mesti dalam lu mien. Bahasa jangan le. Bapa mesti dalam masih bu. Teluri, nada kat pun lu sangat awal orang. Tua dia ada macam ni ni. Hutan ni ngah, jay bori ziri ye, siapa mah? Dekat le. Jinong jauh tu je, di baka perasan dulu, di baka perasan dulu je. Nyalang ngabe lau di sima bo, oh di depada muka ni ne, kanga nana mau, alia ma, bumingang jauh tu je, jinong jauh tu je. Di baka dega peras nasulah jangan de, elok peras le dua, bumingang ku cangyang thale bungan mula thajara. Jauh ni siapa lagi le, bahasa bana kau mula mama dewu, luda bo le luda rabe. Eno kuih biru apa gula, kuih biru jalan apa? Dalam riba mami mama doa mana dia? Amnya aji be. Dah teri awal apa? Bodoh apa? Abuin lenu riba mami. Dah doa macam ni kan? Eno adu jauh ni ka? Ni ada kade kade, dua je ni lejar ari. Kena suri kau mau ni dah jauh ni. Jauh dah bungu mian jam apa? Tua aji kan? Oh dah mesti riba mala amnya aji. Maba kebari amnya aji deh. Oh, nak aku senjut bu, senjut bu di sana mala amnya aji. Nak aku balik oh. Nau dong dong ah, papiya gol. Eh, beli amnya aji.
ပရိသေလူစိတ်ကြဆူတောင်းကြတယ်တရားဓမ္မလေးဖရာကျေတရားလေးထိုင်ပြီးကလာဓမ္မနဲ့ဘူးသောနေတဲ့ပုဂ္ဂိုလ်အတော်ရှာရှာပါပါတွေ့ရခဲ့တယ်အဲ့တော့အစ်မန်ကတော်တော်ကြီးရှားနေတော့ခင်ဗျားသဘောပေါက်ကြဘူးပါအဲ့တော့ဘုန်းကြီးတို့တရားပွဲမှာဘယ်တော့မှပြေးတာလေအကြီးအတွက်မရှိဘူးဟိုတောင်မျိုးမလာကြည်တန်းဒီနေ့မှာမန္တလေးတိုင်းဒေသကြီးအစိုးရကပိတ်ပင်ပြတယ်လို့ဘုန်းကြီးကသဘောကြလိုက်တာပြီ
တ်လို့ဖြစ်နေတာမဟုတ်တဲ့နယ်စီကားလေးတာဘာမှလည်းအမြတ်ထွက်စရာလည်းမရှိဘူးတခါလည်းတို့ကြခွေ့ရအဲ့လိုလေအဲ့တော့ဘုန်းကြီးငယ်စဉ်ခါတော့ကာလတော့အသက်20လောက်တုန်းကတစ်ခေါက်ရောက်ဘူးတဲ့ဟိုအဖွားကြီးနောက်ကခေါ်သွားနေမြခုလိုက်ခဲ့သွားနေလိုက်သွားလိုက်တာတစ်ခေါက်မှလည်းမရဘူးပေါ့အဲ့ဒီတောင်မြုံဘွယ်တခါတည်းစိတ်ပြက်စရာအတော်ကောင်းတယ်အဲ့တော့မိမရှားလေးကပေါ်တာကတမျိုးဒီလိုတွေနောက်ကနတ်တဲတယ်အများကြီးအဲ့တုန်းကတော့ဘုန်းကြီးတို့ရောက်တဲ့ခါတုန်းကတော့ဟိုရှေးမင်းသားကြီးတွေရှိသေးတဲ့ခါပေါ့မြို့တော်သိန်းအောင်တို့သိန်းအောင်မင်းတို့ရှိသေးတဲ့ခါတွေပေါ့အဲအဲ့ဒီမှာတခါတည်းမင်းကြီးတော်ချိုးရတော့သုံးနှစ်နေဆိုတော့မှအဖွားကြီးတော့ကတပြေပန်းကတပြေပန်းကလေးတပြေပန်းကိုင်လေးတပြေပန်းသီးလေးတွေဝဲလာပြီးတော့မှပြောရတဲ့နေရာယောက်ျားလေးတိုးတယ်ပေါ်လုံးငွေးကြီးတော်ဖြစ်တယ်သူ့လူပင်လေကြီးอ่ะအဲ့ဒါတော့တခါတည်းပန်းမင်းကြီးကဒီတိုင်းမြောက်ပြီးတော့ကတိုးရတာလေရှေ့ရောက်လဲနောက်ရောက်လဲရှေ့ရောက်လဲနောက်ရောက်လဲနှစ်နိုင်လောက်တိုးမှရောက်သွားတယ်ရောက်သွားတော့ဟိုအဲ့မင်းကြီးတော်ရုပ်ထုနာမနေတဲ့နတ်ဆရာကပြိပြိဆိုမှဟိုတပြေကလေးကြီးတော်မှတခါတည်းဟိုနတ်ရုပ်နေရုပ်ရဲ့ရင်ပါလေးပုတ်လိုက်တယ်အကျော်လေးပုတ်လိုက်တယ်ပြီးတော့ညော့တယ်ဟာဒါပဲလားဗျာဆိုဘုန်းကြီးဒါပဲလေကွာတယ်အဲ့လိုနေဟာဒါတော့ကြီးတို့လာပြီးမှဒါပဲလားဗျာဆိုတော့ဒါပဲလေကွာတယ်နောက်တစ်ခါနှစ်နှစ်နိုင်လောက်ပြန်တို့မှအပြင်ပြန်ရောက်တာအမလေးအပြင်ပြန်ရောက်လို့လေဈေးကောင်းလိုက်တာပန်တော်ကြပန်းတဲ့တခါတည်းတရားပေးပါမယ်နှစ်ဟာပေးပါမယ်နဲ့အဖေါ်ကြီးညော့တယ်သူကြီးတော်ကြဘယ်လောက်ပေးလို့မှမရောဘယ်လောက်ပေးလို့မှမရောဘူးနဲ့အဲ့လိုတွေကိုအဲ့လိုဟာတွေကအများကြီးမဟုတ်တဲ့ဘဝတွေကြတော့နောက်တကဟိုပကန်းဦးမင်းကျော်ဆိုဟိုတုန်းကအထိတ်မှလောက်လူလက်190နဲ့အထိတ်မှလောက်သတိသဘောကျင်ပါတာပါအခုအဲ့ဒီမှာလည်းတိတ်ချီနေပြီဒီလိုတွေအများကြီးပဲအဲ့တော့ဒုလသနာစစ်စစ်မှန်မှန်လိုက်နာကျင့်သုံးတဲ့ပုဂ္ဂိုလ်ရှာရှာပါပါခင်ဗျားတို့ဒီမှာစုရက်ကလေးဖြစ်နေလို့50လောက်လေးစုရက်ကလေးဖြစ်နေလို့များလာပြီမအောင်မင်းနဲ့ဘုဒ္ဓတင်ညာတရားပေါ်ထောင်းလင်းကလေးရှိလို့များလာပြီလို့မအောင်မရဘူးဟုတ်လားဒီတရားပေါ်မြင်မရောက်တဲ့ပုဂ္ဂိုလ်နဲ့ဆိုင်ဘယ်တော့မှစာမဖွဲ့လာဘူးဒီကဘာလို့လူဦးရေနဲ့နိုင်စားလိုက်မယ်ဆိုရင်လက်သက်ဘုဒ္ဓနဲ့မြင်းဘုံဘာဘာနာလောက်ရှိမှာပဲဒီလိုအောင်မရမှာပဲအဲ့တော့အမားတကဘာသာမှာဘာသာမပေးတင်တာအနစ်နာဆုံးပဲအဲ့တော့ဗုဒ္ဓဘာသာနာမည်ခံပြီးတော့38မြေပို့အားကိုးတဲ့ဟာတွေတဲ့ပေါ်တောင်ပြုံးမွေးတဲ့ယရဏကူဘဒီတံပွဲလောက်များဟိုနဂရောတရားကိုဟောလိုက်ရရင်တနည်းသာထိုက်သားလို့ရတယ်သူပဲအဲ့တော့ဘာဆေးရတဲ့နဲ့ညာဆေးရတဲ့နဲ့ကိုယ်ကလည်းဘာမှကိုယ့်ကိုလက်တွေ့မြင်တူလဲဘာမှလည်းမရတာလဲအမှလည်းမခံရပဲနဲ့အဲ့လိုတွေကိုကိုယ်ရတာကသူတို့ကိုရဲ့ရော်ရော်ပေးကမ်းပြီးတော့မေးကြရတာကိုအဲ့ဒါနဲ့ပတ်သက်ပြီးမှဘုန်းကြီးတို့လူဘွားတော်ဒီတရားဟောပြောဆုံးမနေတဲ့လူနဲ့ဟောပြောနေတုန်းကအဲ့ဒီကိုဖြိုးဖို့နောက်ကညောင်မင်းသားရွာတကသူ့မိကနတ်ကတော်အကြီးသားကြီးတကမာကြီးကအဲ့တော့သားသုံးယောက်ရှိတဲ့မှာအဲ့ဒီအလတ်သားကအမေနဲ့တူနေတာသူကအမှုသမားအဲသိုးသမားပေါ့အဲ့တော့နှစ်တည်းနားလာမေးလိုက်ကြတယ်နေ့တင်တဲ့ညပဲအဲ့တော့အဲ့ဒီအမှုသမားအိမ်ဘဝကနေစီစီပြောတယ်နင်းတို့မစင်စားဘူးတဲ့ငါအမေတာတကယ်မနိုင်ရုံမှန်ငါသူသားရင်းတယ်ငါဆင်းရဲနေတာသူ့ရင်မမှာပေါ့တဲ့အဲ့တော့ငါအမေမမနိုင်လို့ငါဆင်းရဲနေတဲ့ဥစားပဲတဲ့နင်းတို့ဘလို့လို့မနိုင်မလဲတဲ့အဲ့တော့နင်းတို့လာတခါလဲဆန်တပြည်လေးနဲ့ပတ်ဆန်လေးနဲ့လာပြီးတော့ဟောနင်းတို့မလာနဲ့ငါအမေကချောင်းနေနေပြီအဲ့လိုတွေကိုအဲ့တော့အဲ့လိုတွေကလက်တွေတည်းအများကြီးဒါမဲ့အဲ့တော့အဖွားကြီးဒီအဲ့တော့ဟိုအမိသားကသူတို့ပြောလဲတဲ့သူတို့ကဟဲငမူးသမားအရင်လို့မနေနဲ့အဲ့လိုတွေအဲ့တော့ငမူးသမားနဲ့သူခင်ဗျားခန်းနေရရှာတာအဲ့ဒါဗမာပြည်မှာသူတို့တွေမတော်မဲ့တဲ့တွေကအများကြီးပဲဒါတွေပြောနေလို့မပြီးဘူးเนาะအဲ့တော့ဒီပြီမာလေးတော့မှာထေရဝါဒသာနာထွန်းကားတဲ့ဆိုညောက်လဲနေရာတိုင်းမှာမထွန်းကားဘူးနေရာတိုင်းမထွန်းကားဘူးတီယံဝုံမျိုးကြီးလူကြီးတမောင်းဟိုခုနှစ်တန်းလောက်ဘယ်လောက်ရှိနေတာပဲဒီသစ္စာတရားမင်းတွေ့ကြုံဆုံးသီးတဲ့ပုဂ္ဂိုလ်ကဘယ်လောက်ရှိမလဲပေါ့မဆူသလောက်ပဲမတွေ့တဲ့ပုဂ္ဂိုလ်နဲ့တွေ့တဲ့ပုဂ္ဂိုလ်ကနည်းနည်းကလေးပဲဒီလိုမိတာပါယနေ့ဗမာပြီမာမဟုတ်ဥပနိဒ္ဒယအဲရိတ်တာပေါင်းထောင်ဘုရားတော်ရှိနေပြီနဲ့တူတယ်။ဟ
ဒီကနေ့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 
ကြောင်းနာနဲ့ထိုင်းမဲ့ကိုကြရားပြည်နယ်ဘက်ကနေတော့မှအဲသွားလိုက်တယ်ဟာကြရားတွေတကယ်တကားတဲ့တကယ်တော့သူတောင်းကလူတိုင်းနေကြနာပဲတော့ဝယ်လိုက်ပြီးတော့တူမီတဲ့နာနဲ့တော့ဝယ်လိုက်ပြနေကြတာသူတို့မြင်သူတို့ပုံစံမြင်တော့ကြောက်စရာတွေအဲ့နေမျိုးဘယ်လိုလုပ်ပြီးတော့ဒီသာနာထုံးကားလို့ရမှာလဲအဲ့လိုတွေအများကြီးနေနာနေတာတွေအဲ့တော့ဘုရားသာနာနဲ့သူတို့နဲ့ဘာမှမဆိုင်လူဖြစ်လို့လေလူဖြစ
ဒီကနေ့ကျွန်တော်တို့ဘုရားရှင်ကိုဖျားကိုဖျားဆိုလို့တော့မှုတဲ့မင်းတို့တတ်တဲ့ဘဝဒုံလပါနဲ့မှာပါတဲ့ဘဝရှာလေးခြင်းလို့အောက်မိထားပါနောက်တခါသာနာပါမှာဖျားမပွင့်အခါကလာသာနာပါမှာလူဖြစ်ရပြတော့လေဘာမှကြီးကမမြဘူးဘောဘယ်လိုပဲပညာရှိဒိဋ္ဌိရဲ့ဖြစ်နေပြီမလဲဖျားမပွင့်ရဖျားသာနာမရှိတဲ့အခါကလာမှာလူဖြစ်နေရတယ်ဘာမှကြီးကမမြလို့အောက်မိထားပါဟောအခုကာလကျတော့ ဒီမကောင်းတဲ့ရှိပါလွန်မြောက်ပြီးရတာခမည်းကျွတ်တွေဘုရားဘုရားကလာကျုံနေကြပြီနော်အဲ့တော့ခန္ဓာတော့ဘုရားတူတူတာပြိဋိဘဝံပြုတော်မူသွားတာညံတော့ဘုရားပေါင်းရှေ့ဆောင်နေတော့ကဖွဲ့ထွန်းတဲ့ကဲချိုသနာတဲ့ဒါပေမဲ့မကောင်းတဲ့ရှိခန္ဓာကလွန်မြောက်ပြီးကလာအကောင်းတဲ့ခန္ဓာတည်းမှာဆုံးသင်းနေကြတဲ့မဟုတ်ကရောဂီတွေသစ္စာတဲ့နဲ့ဆုံးသင်းနေကြတဲ့ရောဂီတွေတို့ဘာပေါက်ထားပါအဲ့တော့
ตันตระมาตะคอมมาไม่ผิดแล้วตรุกองเนี่ยบวชดูนี่กูไส้บกกูฉိတ်နေတယ်ညိုသားမယ်အခါသူများတို့ကောင်ဖြစ်လို့ကိုအရင်မပြီးဘူးเนาะကိုကိုတဲ့တရုံးပြောင်းအားတော့မယ်အခါသူများကိုသားတို့ခေါ်လို့ခပြဝမ်းမြူတယ်ဘာမှမရှိပါဘူးကိုကိုကိုသားတို့ခေါ်တော့အားတော့မယ်အခါတကယ်အခါသိလို့ခွင့်သားတယ်အခါပို့ဖို့ရောရောမနေကြနဲ့မိမိရောရောမနေကြနဲ့ပို့ဖို့သာသာမနေကြနဲ့ဒါတရုံးကောင်ဖြစ်တဲ့ဘုံမှာပါလိမရှိတဲ
ကျုံလဲကျုံနေကြိုက်လဲကြိုက်တယ်ခင်ဗျားတို့ကြတော့လေဘယ်လိုမိထားပါဒါပြင်ဒီခက်ကလေးကိုမှပုရုဇဉ်ကတိကလွန်မြောက်မကြိုးစားနိုင်တယ်မှာပဲနဲ့မကြိုးစားနိုင်တယ်မှာပဲနဲ့ဟုတ်လားသူတို့ဘောင်းပန်းနဲ့အယောက်မှအဲ့တော့လှမ်းနိုင်တယ်တော့မကြိုးစားနိုင်တယ်မှာပဲနဲ့လူမြင့်ကောင်းသူမြင့်ကောင်းလေးနဲ့အဲခင်ဗျားတို့ရှင်းပြလေးတော့အားထုတ်ပြီးသလားအဲ့တော့ပုရုဇဉ်ကတိတန်းနဲ့ဘဝနေက
เดี๋ยวพยาธิกินกับเต็มมือมันก็รวยจริงมันก็เลวกันดีเอาเลยดีมาเก่าเนี่ยสิขนาดเลยแต่ขนาดเดิมมาเขมรจุลุรีจินเลยก็จะหลุดตัวเบาๆท่าว่าไปรีบไปในยาวนี่ไหมรูปีกับพยาธิบนนี่ไหมกูเนี่ยบ้ามันไม่ใช่มูทีนี้ดีเว้นเนี่ยมาสิเดี๋ยวปู่ย่าชาวบ้านเนี่ยมีอะไรไปเอาเลยพูดหนูหอบย้อนเนี่ยตัวนั้นทำมาละทะลุปู่ย่าดิกูเลยพิบูลาบีอะไรก็ช่วยมิวดิรู้ว่ามีท่าว่านั่นก็ส่วนน้ำมันจะรีบพี่ในบ้านเราเลย บ้าบ้าอดุงยาไม่ได้เลยพ่อมาดูมียาบูนั่นเราก็บ้าตาชาในบ้านเราเลยบ้าดุงยาไม่เลยพ่อมาดูมียาบูนั่นเราอดุงยาจะเบี่ยมาอายุแบบเบี่ยมาดีตัวพี่ในบ้านเราเลยเออเด็ดเด็ดมันเด็ดทุ่งสีดีเด็ดทุ่งสีดีที่ต้องกบังอาญาเลยเนาะอดุงยาจะเบี่ยมาดีโอ้อายุแบบเบี่ยมาดีเลยกบังน่าเบาเนี่ยกบังลีเบาเนี่ยกบังชาวเบาเนี่ยกบังบางเบาชาวท้องเนี่ยเอ้กบังสีเบาลีเบาเนี่ยเนี่ยอะไรมาบุญเนาะเออเด็ดเด็ดมันเด็กอะไร โอ้อาลาลาอุระกาโรกาลาดิวลาเจดีโรพยากรมาจีตุรุเดเบกบาเบดังดรามาเบดังดราเบกบาเบพยาเดรมาจุดาวุ่นเลยมาเฮลุพยาดีกูทำมาตัวไหนมูจุขึ้งอ่ะลงว่ากูมีเรื่องจริงเกินเลยบอกกูเลยจะลงไม่ทำว่าน่าจะกาโอ้เป็นสันริยามาตัวเบียนักการเราหน้ามาตัวเบียนลูกพี่เนี่ยไม่ด้วยเพราะอีบาร์เด็กยาบีเนี่ยมาตัวดูลูกพี่เนี่ยไม่ด้วยโอ้เด็กอะไรไม่ได้รู้บ้านเดียวว่าตายยามอะไรเขาก็ยังปีนเลย เนี่ยตัวเนี่ยแบบมาตัวลูกพี่เนี่ยไม่ช่วยได้ใครได้พี่นี่จะรันเนี่ยเพราะว่าไอ้กองยิ้มไอ้ยาตาเขายิ้มไอ้ยาที่มีทุกข้าวที่มีอาหารอีเอรีเนี่ยมีมาตัวลูกพี่แบบนั้นเลยไม่รู้ลูกมีเดียดีเดียอาดูลูกพี่พี่ไหนไม่ได้เลยกาลับบังบัดินเนี่ยจงใจเบามากาลับวิบัดินเนี่ยจงใจเนี่ยดีเดียอาดูลูกมาพี่ผู้โอ้ผู้ที่เราเมาโนแบบตัวเดิมมาดีเดียเลยน่าจะเจมาอาดูเจมาเลยตัวเพื่อลูกพี่ไหนไม่เลยบ่
အသက်မှာဖဲနဲ့ထုတ်ပြီးကလည်းရှောင်းတိတ်နေရတဲ့ခါကိုဘယ်အချိန်မှာဟိုကိုကိုကူမှကိုမပိုင်နဲ့အဲ့မှာပို့သေးကြမယ်နော်အဲ့တော့ဘယ်သူမှလည်းညံညိုးညံသားလည်းမရှိပါဘဲနဲ့အချောင်းဖမ်းဖမ်းစီပြီးအသက်ခံရတဲ့ဟာတွေဟုတ်ဘူးလားဒါမှမဟုတ်အစွန်းရောက်တွေကတော်တော်ကြောက်ဖို့ကောင်းတယ်နော်အဲ့ဘာသာရေးစွန်းရောက်တွေကတမျိုးဒီလူတွေကိုလူမျိုးရေးစွန်းရောက်တဲ့တပုံဒီလူတွေနဲ့ခင်ဗျားတို့ကန့်ကွက်အောင်တကမိုက်တွင်းနဲ့ပြီးတကလားဖျားဝေတရားဝေဖြစ်နေကြတာတွေအဲ့တော့ဒီမှာကျတော့ခင်ဗျားတို့အန်လေကိလို့ဘေးရှင်းနေကြပြီနော်အန်လေကိဘေးရှင်းမြဲကိုယ်လည်းကြမ်းမာခြင်းနဲ့ပြည်စုံနေတဲ့အခါဟုတ်ပြဆုံးမတဲ့ဆရာသမားနဲ့လက်ဆုံးစီရတဲ့အခါအဲခန့်ရအောင်ယူလိုက်ကြနောက်တစ်ခါသာနာပမှာပညာရှိဒိဋ္ဌိကြီးဖြစ်နေပြန်တော့လေဘာကျေးဇူးများလဲရှင်းမယ်လေဒါပေမဲ့ခုတည်းကကျေးဇူးများပြန်မှာအကုန်လုံးကျေးဇူးများဖို့အတွက်အခွင့်အရေးတွေနဲ့အပြည့်ဆုံးခလုံးမိတ်ဒါပါဒါမှဒီအကောင့်တစ်ခဏတော့ဆိုတာကအနမနကသံသရာမှာဘဝခန္ဓာမျိုးစုံကျင်လေခဲ့တယ်များဒီတစ်ချိန်ဒီတစ်ခါတည်းပဲကြုံမှုတယ်လို့ယုံကြည်ထားပါဒါပေမဲ့အကောင့်ဆုံးတစ်ခဏမှာမှဖရားတာနာနဲ့သုံးရတဲ့အကောင်းဆုံးတစ်ခဏမှာမှဖရားဆိုမှလည်းလိုက်နိုင်မှတ်သားပြီးကလည်းကျင့်ကြံကြုံအထုတ်ပြီးတော့မှတန်ခရာမတစ်ခါမှမလွန်မြောက်ဘူးတဲ့ပုထုဇဉ်ကိရိယာလွန်မြောက်ရလေအောင်တန်ခရာမတစ်ခါမှမဖြစ်ဘူးတဲ့သူတော်ကောင်းဆိုတဲ့ဘွယ်ဒီကုံတို့ကိုဆိုင်မှုကိုချိတ်နိုင်သောဖြစ်ဘူးရလေအောင်ကြိုးစားမယ်အခါဒီဒီပုဂ္ဂိုလ်တွေကိုတမင်ကြီးတွေဖရားကိုရမေးတာနာတော်အဆုံးမတော်တယ်အပွေထားခဲ့ပါပြီဒီလိုသဘောပေါက်ထားပါကြည့်ပြောရသို့နော်ဒီနေ့သတ္တရာဒိဋ္ဌိဥစ္စရာဒီတိုးပြီးတော့ဖြုတ်ကြသူတသတ္တရာဒိဋ္ဌိဆိုတာဒီတက္ကရာဒိဋ္ဌိဆိုတာတက္ကဒိရှိနေသတ္တရာဒိဋ္ဌိတော်၎င်းဥစ္စရာဒိဋ္ဌိတော်၎င်းနှစ်မျိုးတစ်မျိုးမျိုးဧကမုတ်ကြရှိပြီးသားနော်အဲ့တော့တက္ကဒိဋ္ဌိဆိုတော့ခန္ဓာ၅ပါးယုံနာတရားယူဟုတ်ပြီလားငါပဲသူပဲယောက်ျားပဲမိန်းမပဲပုဂ္ဂိုလ်တ ত্ত্ব ပါပဲလို့မရှိတရားတွေနဲ့လွဲမှသာအတိမနာကိုအရှိခန္ဓာကတက္ကရာအမတိတွေကမိစ္ဆာဒိဋ္ဌိတက္ကနဲ့မိစ္ဆာဒိဋ္ဌိနဲ့ပေါ့လားတက္ကရာဒိဋ္ဌိသာသူကောင်းကောင်းပဲဒီတက္ကဋိတခေါင်းကောင်းတာမိမိတို့လက်ခံအဲ့တော့လက်ခံပြီးကလာအယူမနိုင်မဲ့ဆိုရင်နောက်လက်ဖြစ်တဲ့62ပါးသောဒိဋ္ဌိအကုန်ရှိပြီးသားပဲအဲ့62ပါးသောဒိဋ္ဌိတရားတွေမှာဒီယုံနာခံနဲ့မြဲနေတာပါပဲလို့မြဲတယ်လို့ယူမတဲ့သတ္တရဒိဋ္ဌိဒါပေမဲ့ခင်ဗျားတို့စီမံကိန်းတွေချပြီးကလာဘယ်တော့မှဘယ်ရွေ့မှဘယ်လမှဘယ်နှစ်မှဘယ်ရက်မှအဲ့တော့တရားပဲအပြတ်သားအထုတ်လိုက်မှလို့လို့နှိမ့်ရွှေရက်ရွှေနဲ့သူတော်ကောင်းကြီးမှနှောင့်နှေးနေတယ်များသည်သတ္တရဒိဋ္ဌိရဲ့လက်ချက်တို့လို့အောက်မေ့ထားပါမြဲတယ်လို့ယူမှတာလားကိုနောက်တစ်ခါအဲ့တော့သေပြတ်တာပဲဟုတ်ပလားသေမြည်ကြီးပေါ့ရှင်ရွှေထီပေါ့ပြတ်တယ်လို့ယူမှတာကဥစ္စရာဒိဋ္ဌိအဲ့တော့60ပါးသောဒိဋ္ဌိတရားမှာသတ္တရာဒိဋ္ဌိဥစ္စုတွေက44မျိုးပြတ်တယ်လို့ယူမှတဲ့ဥစ္စရာဒိဋ္ဌိကအဲ18မျိုး2မျိုးပေါင်းလို့တော့62ပါးအဲ့62ပါးပါခေါင်းဆောင်ကသက္ကရာဒိဋ္ဌိဒီလိုနားလည်ထားပါတို့သက္ကရာဒိဋ္ဌိကိုခင်ဗျားတို့အဲ6ရက်ခွဲလောက်တိုင်တိုင်ဖြုတ်ပေးခဲ့ရတာဟုတ်ပလားသူပြုတ်ဖို့အရေးကြီးဆုံးပဲဒါပဲမျိုးစေခေါင်းဆောင်ကြီးကိုသူမပြုတ်လို့ရှင်ခင်ဗျားတို့ဒီအားတွေကရှိပြီးသားကြီးတွေပဲခုသူပြုတ်သူပြုတ်ပြီတော့ဒီမြဲတယ်လို့ယူမတာသာသရာဒိဋ္ဌိပြတ်တယ်လို့ယူမတာဟုတ်ပလားဥစ္စရာဒိဋ္ဌိဒါဆက်ဖြုတ်ပေးဖို့ကြံတော့တယ်နည်းနည်းတောင်းပေါ့သွားပြီနော်ပေါ့ပေမဲ့လည်းခင်ဗျားတို့ဒီဒိဋ္ဌိတို့ကဘယ်ဒိဋ္ဌိတစ်လုံးမှရှိသေးဖြစ်သေးဟုတ်ပလားမက်ဖို့လဲတားတယ်အပေလေးပါလဲတွန်းချတယ်ဒါဒိဋ္ဌိရဝတရားကနော်အကောင်းဆုံးမဲ့ဖို့နိဗ္ဗာန်လည်းတားတယ်အဆိုးဆုံးဘယ်လေးပါလဲတွန်ရှားတယ်ဒီလိုအောင်မိထားပါဒါပေမဲ့ခင်ဗျားတို့ဒိဋ္ဌိကလောဘကိတ္တာဟုတ်ပလားဟိုမှာတန်တရာရေးသောမြေမူလနဲ့ပြတဲ့ပြတာမှန်တဲ့တဏှာဖြစ်နေသို့သောဒိဋ္ဌိလောက်ကြောက်စရာမကောင်းဘူးနောက်တကမောဟကိတ္တာအခုံးလုံးဖုံးလာတာကြောက်စရာကောင်းတာမှန်တယ်သို့သောဒိဋ္ဌိလောက်ကြောက်စရာမကောင်းဘူးသောတာကိတ္တာအမတန်တောင်းညာနဲ့ကြောက်စရာကောင်းတယ်သို့သောဒိဋ္ဌိတော့မဆိုပါဘူးမဲ့ဟိုကိတ္တာတွေကဟုတ်ပလားကိလေသာတွေအပေမှမချနိုင်တာကိုဒိဋ္ဌိကိတ္တာကကြောက်အပေမချနိုင်တဲ့ကိလေသာတခုမှမရှိမြည်သည့်ဒိဋ္ဌိကိလေသာမျိုးဆိုအပေတော့ချနိုင်တာပဲတေးသေးဒိဋ္ဌိကလည်းဟုတ်လားအပေလေးပါချနိုင်တာပဲကြီးကြီးဒိဋ္ဌိကလည်းအပေလေးပါချနိုင်တာပဲဟုတ်ပလားလေးပင်နဲ့ကြောက်ခဲမျိုးတွေကြောက်ခဲလေးသေးသေးလေးရေတဲ့ချလိုက်တော့မြုပ်သွားမှာပေါ့ကြီးကြီးချလိုက်တော့လေနှင်းနှင်းမြုပ်နဲ့မြန်မြန်မဟုတ်ပဲမြုပ်ပဲကွာပဲမှာပေါ့ဒီမှာလက်ဒိဋ္ဌိကအတူတူပဲမြည်သည့်ဒိဋ္ဌိမျိုးမဆိုအပေမချနိုင်ဒိဋ္ဌိလို့မရှိမဲ့ဖို့မတတ်နိုင်ဒိဋ္ဌိလို့မရှိသလုံးမိထားပါအဲ့ဒါဆရာတော်ဘယ်ကြီးဟောကြားတော်မူတဲ့ဟိုအရှင်ဓုရတာဥပမာပြားတွေယမကယံဥပမာပြားတွေအဲမိမိစေမောင်စံဥပမာပြားယဟန်တွေဟိုတတိယဥပမာပြားတွေဟုတ်လားဒိဋ္ဌိမပြုတ်ခဲနဲ့ခန္ဓာပတိသောမတရားနားမလည်လို့ဒိဋ္ဌိမပြုတ်ဘဲနဲ့ဒိဋ္ဌိကိုအသိနဲ့မဖြုတ်ဘဲနဲ့
we better not out of nobody did it, Jabari, Lujana Bana, Yomalan and Yajabu. Piana Duduma, Piaga, do, did he do the Padido Madele, Jan Hobima, eh, did he abuse the Ma? We better not say out of little Nagola, Shin Yabida, who Lujana Bana, Messiah, with a few others, the Boba Taba. Good, Paja, oh, Bana Yabuima. Lama machine be babene, a sea daddy with lama, a sea daddy with my famous chavene, lama machine be babene. Oh, who are banning what made your water draw? Pulubi, la banne, keep out name at a lay. Do you see daddy? Do my famous, do the amateur, Davi, my baby, my baby. See that you are done, oh, go to Amelama, Chona Bay Bone, Duma Bone, got a two dabula, big sea navy, so in, big gun navy, so in, Tadu, my famous chavane, and my trim up babene, Pulubi, whoever banned your name at a lay. ที่จะบอกไปที่เดี๋ยวนี้ก็โดนอยู่ก็ไม่ได้อยู่เลยเขาเดินเชิงเล่นบีกันแล้วตัวเราผู้ยันเชิงเราตัดตัดเราผู้บ้านเนี่ยยาวยาวไปแต่รู้เลยว่าเบาท้าบ้าไอ้เราเบาท้าบ้าทำไมตัดตัดได้ดีดีตัวเราก็อุตส่าห์ดีตัวเราก็นิมิตเดียวไม่ใช่เลยเนาะไอ้เราเรียนเนี่ยเส้นทางยังตัดตัดได้ดีใช่เลยสไลด์ใช่เลยบอกว่าเด้อเอาไปละกางนาลุยกางยูยามะมะกางนาลุยมะกางยูยามะกางกางยูไปเลยยูจีเลยเนาะ กรรมเป็นอะไรเนี่ยนะพี่ตรงนี้การกันอยู่ไปเลยยุ่งจีเลยเนาะผู้บวชที่ว่าชีได้รู้เลยยุ่งจีเลยแต่ว่ากูตัวก็ลงอยู่เลยเอาล่ะเออก้าวหน้าเลยจะด่าเลยนะพี่อ่ะมั้งกูตัวก็ลงอยู่เลยอากูตัวจะเนี่ยมาไม่พี่บุเอาล่ะเออน่าจะก้าเออตัวพี่อ่ะเนี่ยดูรู้ตัวละก้องพี่อ่ะจะไปทำมีเนี่ยติดสารเดียวเขาจะทำอะไรพี่อ่ะจะไปทำยังดูรู้ตัวละก้องข้างหน้าชงยี่อยู่ที่เนี่ยเดียวเขาจะไล่ไปทุ่ยตัวน่าต้องตัวเลย เชื่อดูมันแล้วเออพอวันนี้มาบ่งนี่นะทางด้านนี้เนี่ยถ้าเราไม่ทำบ้าทำไมที่บ่งกูดีไอ้เบี้ยเดียวเลยไม่ได้บุล่ะตีเลยกางเกงอยู่ไปเลยยุ่งจีเลยผู้บ่ได้ว่าชีเดียวเลยยุ่งจีเลยกูดูแลไม่ได้บุล่ะเลยอากูจะเจอชาวนั่นเลยเอาล่ะดูดูไม่บันไดไม่บันยองเดียสิเนี่ยดูดูน่าต้องตัวเลยแต่เบี้ยเดียวเลยตีเลยไม่บันไดจะเล่าวีเลยถ้าตัดรายได้ดีชีเดียบ่งกูจะไร นั่นก็อุตส่าห์ดีดีเสียบุกไว้จ้ะเหรอเอาเปล่ากางเกงอยู่ไปเลยทุกอย่างนี่ได้หมดเลยเนี่ยเดี๋ยวจะมาเลยเด้อทุกคนบอกดีว่าเสียเลยอายุไม่ใช่กูเด้อเป็นยังไงจ้ะกูแต่เมื่อตัวกูตัวเนี่ยมันไม่บิวเด้ออากูตัวจะเยอะแยะเสียแต่บิวเด้อเด้อเออทุกคนพยายามจะดูเรื่องเนี่ยพยายามสู้เนี่ยเช็คเช็คบ้านเลยเด้อพยายามจะไปทำมีเมื่อติดจ้ะเดี๋ยวเขาจะทำอะไรพยายามจะไปทำมีดูเรื่องเนี่ยอายุเยอะเยอะชาวจ้ะขนาดมันไม่บอกว่าเลยอ
Nampak ni bahan yang jualan ni deh, terus orang ni dah bah. Tapi mewah pula, bodoh bahasa mana? Tada lah di sini bawa mian deh. Oh bahasa jah bahasa macam, oh sejari di sini bawa mian deh. Tuh bahasa mah bahasa jah ni, bodoh bahasa, dah buat yang ni lah dek aja lo. Sungsa dah aduh jah dek, kemarin tu ni muzak mah bah. Kemarin tu kuma di dia lagi sana, di sini dorong jah ni jah bina. Dorong jah ni jah, dorong orang pijat tu, dorong orang dia lagi sana, punya bapa, datang dia masih bawa. ဟုတ်ပါလားသို့တော့ခင်ဗျားတို့သူတို့ကအစောလေးညာညာပါပါလားအဲဒါခင်ဗျားတသရာရင်ရှိတဲ့ပုံကိုယ်လေးဟုတ်ပါလားသူတို့ကောင်းကြီးမှာသွေးဦးရတီးတယ်ဟိုပုံကိုယ်ကသူတော်ကြီးကသွေးဦးရကြီးတယ်တို့ဘုန်းကြီးကိုပထမရဲ့ဟိုအလုပ်ပေးတရားတွေခေါ်တဲ့အခါကလာတော့သူတို့ကောင်းတွေစူပေါင်းပြီလားအထုံးနေတဲ့သူတို့ကောင်းတရားဝါဓမ္မကိုတရားအညာသာဖြစ်မနေသေးနဲ့ แต่ไม่เปล่าล่ะเออตรุกองนี่สู้ป้องดีล่ะอัธรณ์เนี่ยตรุกองเนี่ยว่าดมากูเดียวอัญญาตาผิดไม่ได้จ๋าเลยเนี่ยตรุกองนี่มาซวยไม่ได้ดีเนี่ยเอ้อแท้ปีเดียวก็ได้ไต่ต้นนี่ล่ะเว้ยแล้วเดี๋ยวพระยะเลยเดี๋ยวก็หุบล่ะอัธรณ์ตั้วจะไม่ทีดีเค้าเนี่ยอาจาสิบ่เนาะโหพระยะเนี่ยพระยะกูเลยเปียตู้รีซอดายินซื้อรอชินยากูล่ะไม่ทีตัดดาเตียเนี่ยยันอยู่ล่ะเนี่ยญาติมาเอเรได้บัวจ๋าเราไม่ชินดาดาบ่ล่ะไม่ท
好不啦？生的人龙，交给一些姐妹去吧，问阿头家啦。没门的阿头家了，不要家巴都，不老没门的阿头，生的那龙龙。那个一个人阿当婆都看那，婆都看那木在，伊罗那生阿的龙龙。没门的阿头家喏。那个维利亚亚嘛，土土了，一个人不把油他嘞，先到南门提啊，才生的龙龙，没门的阿头家。好不啦？七不为命了，来不为命了嘛？哎，到那个铁道我说他啦。那不爱接话，女人路了，母女的女路里面包那些呗。
ဟုတ်လားအဲ့ဒါမှလက်ဘွားဟိုလက်မွေးမိမလောင်ခြေမွေးမိမလောင်အဲ့တော့နာတတိတာကိုဆိုထားတာစီးစဉ်ရာမှာရှင်မင်းနဲ့သားတို့လောင်မိထားပါတဝူရောတတိတာအဲ့တော့ဘုရားကိုယ်တော်မြတ်ကဝန်တော်လာပြီကလားအရင်ချင်းနေတဲ့အခါရှင်မောက်ကလည်းမတည်မြတ်ကဩအဲ့တော့မြတ်စွာဘုရားခွန်အားတော်ရုပ်ရောက်နေပါဘောလားအဲ့တော့ငါဘောတော့ဆုံးခံပြီးတော့ဆက်ကမှာဘယ်ဘုဂ္ဂိုလ်ဆုံးနေမြတ်တင့်တော်မလဲဆိုတော့တောနာ
ကျောင်းကလည်းသင်္သာကျောင်းဟိုလီလေတွေတမလက်ညောင်းထွေးပြီးတကလားရေတွေကိုဖောက်ထုတ်လိုက်တယ်ပြီးမှနွားနို့တွေလောက်ထဲလိုက်တယ်နွားနို့တဲ့ဆိုင်တဲ့သဘာတလေးသဘာပြီးတော့မှသဘာပင်နေပေါက်လာပြီဆိုတော့ကအကာရန်နေအကုန်လုံးကလေကိုပတ်ပတ်လိုက်ကလည်းပြီးတော့မှဟိုတင်းနေနေတွေဘိုးဝင်လာအဆောင်ချောက်တွေအဆောင်ချောက်နေရတယ်နောက်ဇပဲနန်းနေပါလေဆွဲလို့ရင်းနေခါကျတော့တစင်းနဲ့မရေရဘူးလက်နဲ့တစ်ခုချင်
ကျွေးကွက်နဲ့ထည့်ပြီးကလားဒီတန်းကရေနွေးတဲ့လောင်ရုံနဲ့ဆန်ကားလေးနတ်သားတရကောက်ယူတဲ့သဘာတရနတ်သားတရကောက်ယူတဲ့သဘာတရအဲ့လိုထည့်တော့မှသုံးနေ့လောက်လောင်ပိတ်ထားလားအဲ့သဘာကြီးများဖွင့်လိုက်စံပါတမျိုးလုံးကိုတကမှုန့်ကျင်သွားတယ်ဆိုတာပဲအဲ့လိုစီစဉ်ရှင်နောက်တကမောင်းနဲ့ထောင်းဖုတ်ပြီးကြလားစံပြတဲ့ခါကျတော့စံအကျိုးတွေအခြေတွေအကုန်ပဲစံသားသားနာစံအကျိုးကြီးမြေဆန်အောင်မှာအဲရွ
ไอ้ชิมอกกลันตั้วละซ้นยัดดอเอ้มะเทียนแม่เนี่ยตัวละปารมีศีลแม่ล้างละอยู่ไล่ดาบ่เอ้มะเทียนแม่ก็อยู่ตั้วมะรู้ซื่อรออะชิมแม่ดีมาพุ่งไปบ่ฮะง่าด้วยหมกดาแม่ซัวพะยาด้วยแม่ซัวพะยาด้วยตะเป็ดรอถะหลุมาบ่ยาดีมาพุ่งไปบ่ซื่อรอชิมอกกลันพุ่งไปเด้บ่พี่น้องมาตะบิดโหน่าตายีนบาเนี่ยเสิกดีกะละเนี่ยสอพระยาด้วยตะเม็นตะกาละตะบิดตะลุงอะปิแทบละหลูละเปียนเนี่ยเออพระยากูรเมียยะดีอาหารเนี่ยปี่ตรงเนี่ยอะสีอะนิดเนี่ยปี่ตรงเนี่ยซ้นกองเฮงกองเอ้พุ่งไปยะละบ่อะแม่บิ่มตะระมิ่งเนี่ยละโหพระโหนามจ้างมุสุโลเออโหพุ่มเหมียวยินเนี่ยโหหลูมามาเมลาเนี่ยပြောจ๋าละดิไอ้มาโหวิลุงเจ้าเนี่ยอวินเจ้าตะกาวะอะยาซ้นนั่นก็ตุ๊นักงมุ่ยเนี่ยซอเว้ยไอ้เหมาซ้าเจินตอกเจินไอ้ตึกนี่ตะยีดองจ่าเลยซูเว้ยไอ้เหมาพระกุรุเมียจีอ่ะซ้นเล่นเนเน่ช้ําไปละရှင်มินีโกจุยอ่ะเด้ขะมะรุดะซ้นดอดามะซ้ากาวมุลีบาเนี่ยโหมาพระกุรุไหลจุยดามิ้นกุรุไหลซ้าดาตะลองมิทาบาเอ้เอ้าหลอกตะกาช้ําตาเดตะเทดาสีเต็งจี้เจเดตะเทดาไอ้ลุจุยเดอกงแม้มะรีเดเว้ยအဲ့ဒါနေဘူးတဲ့တခါမှမထွက်ဘူးဘူးအဲ့တော့မြေကြီးပေါ်လဲခြေတော့နဲ့တခါမှမချဘူးဘူးသူ့ကြီးရည်ဂျုံနေမြတ်စိတ်ထဲမရတော့ကြိမ်မောင်းတာကရိုက်မယ်နဲ့မထိုးမကြိမ်မမကြိမ်မောင်းဘူးနော်မှန်တော်မြေကြီးပေါ်ခြေတော့နဲ့နင်းလိုက်ရမလားအဲအဲ့လိုကြိမ်မောင်းအမလေးရှင်သားအခါကြီးမြေကြီးပေါ်လဲခြေတော့နဲ့မနင်းလိုက်ပါနဲ့အဲကျွန်တော်တို့ရိုက်ပါနဲ့ပါအဲ့လိုတွေကိုအဲ့ဒီပုံကမှခြေပွားမိမခြေမွေးမိမလားလက်မွေးမိမလားခင်ဗျားတို့များခြေမွေးလက်မွေးတွေပေါက်နေကြလို့လားပြောကြပါဦးတော့အဲ့ဖရာတရားလဲနာကြရလဲရောတခါလဲသာသနာ့ဘောင်မနဲ့မဝဲမနေနိုင်တော့ဘူးဟောဒီတရားမျိုးပေါက်မြတ်ဖို့ဆိုတော့ကာမဂုံသူပြောတဲ့ဟုတ်ပြီလူတော်တဲ့မှာနေပြီးတော့အထုတ်လို့တော့ပေါက်မြတ်ဖို့မလွယ်ဘူးအဲ့သာသနာ့ဘောင်ဝင်ပြီကလားသို့တရားထုံးမှာဒီတရားပေါက်မြတ်မှာအဲ့တော့ဖရာစီသွားပြီးတော့တပည့်တော်ရှင်ရံပြုပြရသေးဖရာဆိုတော့ခြေသားမိဘခွင့်ပြုပြီးပြလားဆိုမပြုပါသေးပါဘူးဗျဒါပေမဲ့ခွင့်ပြုချက်ယူအောင်ဆိုတော့တုတ်တုတ်သတိသာဘယ်လိုလုပ်ပြီးတော့ခွင့်ပြုမလဲဗောဖယ်နေမှာခွင့်မပြုနိုင်ဘူးဗောအမွေကမှမရှိတော့ပဲကိုအဲ့တော့ယဟမမုံရပေသေးတော့ဆိုမှမြေးဘောတုံးလို့တခါတည်းပစ်လှဲ့ပြီးခါလာဒီခေတ်လို့ပြောနေသာနာပြနေလိုက်တယ်ဗောတရချော်လို့လည်းမရနှစ်ရချော်လို့လည်းမရသုံးရချော်လို့လည်းမရလေးရချော်လို့လည်းမရသူ့တဲ့ငယ်ချင်းအပေါင်းနဲ့ခေါ်ပြတာအမောင်းတို့လုတ်ကြပါဦးမောင်းတို့တဲ့ငယ်ချင်းပေတော့မှာဒီတိုင်းပြစ်ထားတော့သေးတော့မှာဝိုင်းတော့မှအခါဖြောင်းပြပေးကြပါအောင်တင်ငယ်ချင်းတို့ဝိုင်းဖြောင်းပြလဲမလုပ်ဘူးပဲတင်ကမှမိုးရသေးပဲသေးတော့အဲ6ရက်မြောက်လာပြီမလုပ်ဘူးမထဘူးအဲ့တော့ခုနှစ်ရက်ပြည့်ကန်ဒီကြတော့မှဟိုသူ့အပေါင်းသင်းနေဝိုင်းတောင်းမှညတဲ့မိခင်ဖခင်တို့သူဖြစ်သူဝူးကျင်တဲ့တင်ကဘုခွင့်နာပြုလိုက်တော့တင်ကဝူးကလေးတော့အသက်ရှင်ကလေးမြင်အောင်မှာခုတိုင်းတော့6တက်တော့အသေးခံတော့မှာဆိုတော့မတက်တာလုံးလို့ခွင့်ပြုရတာတကာကြီးတွေမြာတင်ကားမိုးရမနေနိုင်လို့မြေကြီးပေါ်တုံးလုံးပြစ်လှဲ့ပြီးတော့မြာဆန်းသားမြာပြကြမှာလာမပြဘူးเนา
เออหลูดิเออพระญาติยานาหลูดิอาทุเลดาพระญาติก็มาท่านอยู่นะอันดาวนาก็เลยตู้ตันโอตู้กันตู้ตันโดดมาบ่มีกะล่ะสิญญังกัมพนาอาทุเลดามีบ่ตะคามาไม่ชาวุได้ฉิบัวตะเราอยู่ได้ฉิบัวผู้หยองปอกกวยเปียบ่เออแล้วไม่ชาวเนาะลิเบ่ท่าวุได้ตะทาวเซนท่าวุดมาลั้นชาวุเนี่ยสิญญังกัมพนาอาทุเลอาทุเลเดี๋ยวละผู้หยองปอกกวยเปียบ่เออโดน่ะยังที่อาทุเลโหสิญญังลั้นหา อเมธาเนี่ยเพ็ดทาไปแล้วตู้เยตันเนี่ยยินตะลองๆเนี่ยทุเว้ยวิริยะก็ตึกลงเกินน่ะโหวิริยะก็ยินไปแล้วยาไม่ได้เนี่ยมามาสิไม่อยากเล่นงามเนี่ยอัตถะไปดีๆดอกเลยตีได้ซวยได้ซวยได้อาทุไล่ตาเอ้พระองค์ก็เลยมาอยู่จั่วลาไปดีกาละไม่ยอมไม่ได้ส่งญูญญ์อุปมาไปแล้วลုံเกินน่ะวิริยะก็ช่อคั้นอยู่อ่ะล่ะใช่มั้ยเค้าเนี่ยดะด้วยวิริยะเนี่ยลုံเกินนี่ก็ช่อเนี่ยเลยล่ะ ตรุกองผิดจริงตรุกองนี่นมูนาอยู่มาเนาะตะลุตะบ่ปอกทาบ่แกไอ้อะไรนี่ปี่ตองเปล่านี่ตอนนี้เตียไม่อยากเว้นนี่เลยมั้ยเนาะเอ้อตุลาตั้วตะบะกาลนบะเนี่ยตั้วสับไปกะล่ะตุลาตั้วตะบะญาณนี่ปะนุไล่จองโตขณะผิดตะลุอเมยะตะซาวไว้ซาวไว้เจตนาฤอายุไสไปจะบ่าวอวิชชาตระบะไม่ติดะเตียอะไรเลยอวิเตซาไม่ติดะอวิชชาญบาริอาตุบาเลยปิ่เปลี่ยนโมติงฆาระอาตุติปิ่เปลี่ยนโมติงฆาระบ่าจะอาตุบาเลย ติสสัมมิติอวิชชาญปิ่เปลี่ยนโมติงฆาระอาตุติเจ้าโจตบะอวิชชาปิสยาติสสัมมิติอวิชชาญปิ่เปลี่ยนโมติงฆาระอาตุติเจ้าโจตบะอวิชชาปิสยาติงฆาระติงฆาระอารุญบาลีจุบิตะเลขันธ์5บะยุญนันติอโจเปติขันธ์5บะยุญนันติอะเบ็ดด้วยเจ้าโจปิยะบาลีติสสัมมิติอวิชชาญปิ่เปลี่ยนโมติงฆาระอาตุติปิ่เปลี่ยนโมติงฆาระอาตุจิเนาะขันธ์5บะยุญนันติอโจเปติเจ้าโจตบะอวิชชาปิสยา ติงคาราติงคาราปิสยาขันธ์5บะเมโกนิติဖြစ်ပါขันธ์5บะยุญนันเตยติเตยะเปมากะพันธินะละอวิชชาติงคาระกะဖြစ်ดีดาละไม่ใช่ครับขันธ์5บะยุญนันเตยติตะโกชินเนกะพันธินะละอวิชชาติงคาระกะဖြစ်ดีดาละไม่ใช่ครับขันธ์5บะยุญนันเตยติอโลโลบอลาละอวิชชาติงคาระกะဖြစ်ดีดาละไม่ใช่ครับขันธ์5บะยุญนันเตยติอผิดสิเรเลเตเจ้ามันติปะตูริบาเลย อวิชชาติงคาระติบาโอผิดสิเรเลเตเจ้ามาบาเลยเนี่ยเป็นขันธ์5ผิดจองอมันเตยอะบาเซนมาเลยผิดสิเรเลเตเจ้าครับวิธีกิจาเตนิตันเตยเตนิถ้าเจ้ามากะเบระกะไปตัวไปเสร็จพี่บาอวิชชาติงคาระกะผิดสิเรเตงาตรวะดุละขันธ์5บาล่ะครับอวิชชาติงคาระกะผิดสิเรเตยอกจะไม่มาดุละขันธ์5บาล่ะ อวิชชาติงคาระกะผิดสิเรติปุพพตัตตวะเดละขันธ์5บาล่ะอวิชชาติงคาระกะผิดสิเรขันธ์5บายุญนันเตยะเดมายอกจะไม่มาปุพพตัตตวะ5ตรุบะบาบาละขันธ์5ผิดจุเดมาปุพพตัตตวะ5ตรุบะยอกจะไม่มามาบาระตะบ่อจะระบาติดิเปียวขันธ์5ผิดจองญาณชิงก็ระบาเซนผิดครับขันธ์5ผิดจองเนี่ยขันธ์5ผิดจุน่ะเลยอะไรที่บาเปียวอยู่บาเซนนี่บาเลย แต่กายาดิแลเปิ้ลแต่วิธีกิเลสเนี่ยไอ้อะไรนี่อฉีปิ้วขึ้นมาชื่อโดยาตเนาะถ้าอวิชชาติงคาระถ้าก็อวิชชาติงคาระตัวอติจองเตยะเนี่ยบ่อาทุกะเดห้องขันธ์5บะบดุเลยตัวโยเยวิญญาณเนี่ยขันธ์4เอาล่ะเวทนาติญญาติงคาระวิญญาณก็เวทนาติญญาติงคาระเสตสิกขันธ์2 ขันธ์5บาบะเว้ตะลงไม่ได้บะเวทนาสิทธิ์ได้กูเวทนาขันธ์5ติญญาสิทธิ์ได้กูติญญาขันธ์5จานะสิทธิ์ได้5เนี่ยติงคาระขันธ์5สิทธิ์สิทธิ์ได้ยุบดีบะเว้เออสิทธิ์สิทธิ์ได้ยุบสุบะเมเลยถ้ากะปิสุปังกาละอัตถะชินะขันธ์5ชื่อนี่แหละขันธ์5บะบะดูแล้วโยยเยสิทธิ์ได้ขันธ์3มาเยสิทธิ์ได้ขันธ์3มาเยสิทธิ์ว่าวิญญาณะขันธ์5เยดีคินจินเลยจี้ทาไล่บะ သို့တော်တဲ့ဒီအတိတ်ကြောင့်တရားနှစ်ပါးအထုတ်ကြတယ်ဟောင်းခန္ဓာ၅ပါးတော့အခုကိုရှိသေးလားရှိပါဘူးရှိသေးလားရှိပါဘူးမရှိတော့ဘူးဘယ်ရောက်သွားမလဲချုပ်ခဲ့ပြီတေခဲ့ပြီပြက်ခဲ့ပြီပြုတ်ကွက်ခဲ့ပြီအနိစ္စရောက်ခဲ့ပြီကြိုက်သလိုပြောဟုတ်ဘူးလားတေခဲ့ပြီသူလုံးမိတာပါဒါပြန်လုံးနေပြီးတော့ဒီကာလတော့အတိတ်ကြောင့်တရားနှစ်ပါးအထုတ်ကြတယ်ဟောင်းခန္ဓာ၅ပါးသည်အခုရှိသေးသလားရှိ
quelung abi digigabi, chobia kevi quelung abi digigabi, chobia kevi quelung abi digigabi,
ဒါပေမဲ့အာလုံးလေးပြီးတော့အတိတ်ကတော့ဟောက်အတိတ်ကြောင့်နေတဲ့အတိတ်ကြောင့်နေတဲ့မှာအထုကတဲ့ဟောင်းခန္ဓာဝခုရှိသေးလားရှိပါဘူးခင်ဗျာချုပ်ပြခဲ့ပြီကွယ်လွန်ခဲ့ပြီတည်ကြည်ခဲ့ပြီခံရလို့လားမခံရမြဲလို့လားခံရပါဘူးမခံမြဲတဲ့သဘောကြီးလို့အတိတ်ကြောင့်နေတဲ့မှာအထုကတဲ့ဟောင်းခန္ဓာဝချုပ်ပြကွယ်လွန်တည်ကြည်ခဲ့တဲ့သဘောကြရင်ခိုင်းနေမြဲတယ်လို့ယူမှာတဲ့ဘာတွေဒ
Those are Hong Kong now. The Macami made it the Boslo, Macami made it the Chopia Gulum, Pigi and Yado, Le, Pibido, Piatrazola, Duchopia, Beva, Wondor and Ma, Tuna, Aladu, Noda, a big cannot in Jabo de Boy. Oh, is that thing hard out of the door? A John Music, I mean, Jesus, you target the la. Tapi tibi lo biasa dah lah, hubah dah lah. Tapi lah tibi lo biasa dah lah, muda dah boleh jadi. Tapi yang biasa dah bawa rumah dah, bawa ni dia omel. Orang ni dia udah, dia lo omel dah bawa. Dah ati kahana, ajang kahana, hong kahana, apa kahana bawa ni? Tadi dia biasa ni lo omel dah bawa. Ya ku bawa lah ma. Jitu ambil. Ya ku bawa dia bawa bangla. Bawa kahana ni macam dunia bawa ni ya. ปิโซบังจูดอลอัตติขันนะเนี่ยดูเนี่ยอัตติโกซาดิดูขอเลยเข้าเปล่าปิโซบังจูดอลอัตติขันนะเนี่ยดูเนี่ยยาวละจะมีปิโซบังกาลามาดูดูว่าดีดูว่านี่จะได้เข้าเปล่าอัตติขันนังอาบาเลยลูลูโปลาละชอบเบี้ยกวนชอบเบี้ยกวนลงเอบีบีเลยห้องขันนังอาบาเลยจอมเงินตัวเบี้ยบัวเลยจูเรียดุยละด้วยกวนลงเอบีบีเลยห้องขันนังอาบาเนี่ยปิโซบังกาลามาดูนี่จะได้อัตติขันนังอาบาดูดี จ้องจู่เป็นเจ้าเนี่ยละจ้องจู่เป็นเส้นเนี่ยละจ้องจู่เส้นเอาตัวเจ้าเองจ้องจู่เป็นดาบาเป็นลูกยูมาเดบาร์ดีดีบีโอมาเลยตุ้ยเรียบเดียวเด้บาเบียวเดเลยตุ้ยเราปิดตัวบังกาลมาดูนี่เด้อัตติขานาโนกุโรชอบเบียกวนลงเงียบพี่เด้ห้องขานางาบาร์ดีแต่ดูเด้ดีแต่ดูเด้ดีแต่บ้านเด้ดาแต่มองดามาไล่ล้านในมาดาลากูล้านในมาดาลา เปียงล้านในมาดล่ะเดี๋ยวไปอัตติขานาโนดูไปห้องขานามาไม่ไล่บ้านในนาตัวใหญ่ขานาไล่นาบาไปเลยอยู่มาเด้ตาตราดีดีมาเจอว่าเบี้ยวละดาลิเขมันตัวว่าเบาถามเนาะเพราะว่าเดี๋ยวว่าเปียงตัวลีโตสุเปียงตัวเด็กรอที่มาเปียเด็กตัวว่ามาบาเราเนาะเพราะว่าดีบ้านในหัวว่าเปียงตัวเด็กรอเจ็ดเดือนเลยที่เราเองมาเจอหลุดหัวลองเองเปียงตัวบิดเกิดดูเอ้าตาตราดีตาตราดีดีพี่เด็กตาเนี่ยเราไม่ทับอ่ะเบี้ยวก็มาสู้รู้เนาะ อาเทงมุสุลเราไม่ทราบว่าเออพวกกูก็มาดีเดี๋ยวเราทราบจะมีเนาะพวกกูก็มาดีก็มาดีที่บอกเลยกูตัวเดียวบอกมิวคุยเลยเนี่ยยี่เด็กกูตัวบิดเกิดดูเจ็ดเด็กบอกมาเทียนชาเราบูเออตั้งแต่เรื่องที่เจ็ดเด็กตั้งนี้เดี๋ยวเราไม่ทราบว่าเดี๋ยวพวกกูบอกใจละเออเด็กเขามาดูตัวเราไปดูบ้านเราดูนี่จะเด็กขนาดนั้นกูเด็กขนาดนั้นกู ชอบเบียกวนลงมาพี่เป็นห้องขานางาบาดีแต่ดูเด็ดดีแต่ดูเด็ดดีแต่บางทีว่าไล่ล้านในมาเวลาไล่เด็ดทุเรศอยู่ได้ชิจานอ๋อคนนี้มันเลยไม่ใช่เนี่ยดีเองนะมาคว้าหูเลยเอาเปล่าเออเราไปรู้ว่าตั้งไปรู้ไปรู้ว่าจบยากไปรู้รู้แต่รู้ดีกูดามบูปูดับบาบาดีอ่ะเอาเปล่ามาตาอาดูบ้านเนี่ยจงด้วยไรตาตาดีอ่ะโตอาเก่าเนี่ยเลยแต่รู้ดีกูมีอยู่ตรงไหนเนาะ นั่นแหละก็โอ้อาดูว่าอยู่ลงมาทำเองเลยเป็นจุดฐานเนี่ยเห็นเลยผมรู้เปล่าเลยแต่รู้เลยสิดีเลยนั่นแหละก็โอ้อาดูว่าไอ้หัวชาร์ดเออโอ้รู้พยายามไม่เส้นเงาหน้าเนี่ยโอ้รู้ดีรู้ไม่เส้นเงาหน้าเนี่ยนั่นแหละไอ้บ่าวว่ามาอยู่บ่าวเคยอะไรเนี่ยโดนเลยจ้ะรู้อะไรอยู่เลยคุ้ยเฉยนี่นั่นแหละก็โอ้รู้ว่าเป็นมาดีเลยโอ้กูอยากเอาอยากได้แบบเอามาขามุนอ๋อ ทวีมาไปเดี๋ยวรู้เรียบจะตั้งอะไรเดี๋ยวเดี๋ยวมีอะไรนั่นอะไรเดี๋ยวรู้ดีเออเราได้ยังกงลุงได้ดีมาจุดเดียวอยู่ดีได้ดีอ่ะพี่อะไรอยู่ดีดีอยู่ดีว่ามาขนาดกูเนี่ยเนี่ยมันไม่เชื่อท่าบ้านเนี่ยพูดลูกบีก็ไม่ยังพูดยังไทยดันนั่นมาเลยบ่เก่งดีเด็กอะไรนี่ได้รับบัตรนู่นมีก็ขันดีอ่ะตามมันนักรบพูดดีนี่ดันท่านอ่ะพูดดีแต่กูจะอยู่นักขันนับเป็นคาราลีกูเนี่ยนี่ได้บาเบลูอายุสิ้นไม่เท่าไหร่ เขาเลยไม่ยังพูดยังบาดท่าบ่เอาเนี่ยวิบัติหน้าเนี่ยนะว่าที่สานเนี่ยเลี้ยวเลยวิบัติหน้าเนี่ยน้องไปเป็นนายมุทโธเว่ถ้ามุขเขาดูที่ดีด้านนี้เนี่ยไม่ยังพูดยังเป็นลูกเป็นลูกยังอัดลมเนี่ยเป็นนิมมามียานั่นหรือว่าเบาท่าบ่ที่ไม่ยุ่ยเลยมาด้านไม่เมียรู้เลยเพี้ยเดไม่เมียรู้เลยเพี้ยเด
ไม่เมียรู้แล้วไม่เมียรู้แล้วเป็ดเด้ไม่เป็ดรู้แล้วผิดเด้ลองไม่ทราบว่าไม่เมียรู้เป็ดได้แต่เป็ดได้เมียเนาะเมียรู้อยู่มาแล้วบาดนี้ไปบ่มาแล้วตะตระนี่เปียวแล้วไม่เป็ดรู้แล้วผิดเด้เป็ดรู้อยู่มาแล้วบาดนี้ไปบ่มาแล้วตะลุตะบ่ป่าวทาบ่าดาเป็นดีเจ้าမျိုးเสร็จดีลงเลยพี่ตัวเด็กก็แล้วว่าโอ้ยซาติงก็แล้วดีเจ้าอเจ้าเจ้าเนี่ยน่ะบาดีหุบล่ะอเจ้าเจ้าเนี่ยน่ะบ่าวอัดโหไปแล้วหอกคันน่
ဒီကြီးကပြီခိုင်မြဲလိုလားမခိုင်မြဲလိုလားမခိုင်မြဲမြဲတဲ့သဘောရှိလို့အတိတ်ကြောင့်နေတဲ့အထုကတော့ဟောင်းခန္ဓာကပါချုပ်ပြက်ကိုလုံးတည်ကြီးကြတာသဘောကြရင်ခိုင်နေမြဲတဲ့လူယူမတဲ့ဘာတွေပြောမလဲသာသနာတွေပြုတ်တယ်သို့သောဟောင်းခန္ဓာဝါစီမခိုင်မြဲမြဲတဲ့သဘောရှိလို့ချုပ်ပြက်ကိုလုံးတည်ကြီးကြရညာလို့လေတည်ပြီးတော့ပြတ်သွားသွားလားဟုတ်လားသူတည်ဘောဝင်သွားတယ်မှာသူနဲ့အလားတူအလားတူဆိုချ
ယုံချုပ်ခဲတာလဲစိတ်စေတသိက်ယုံအလားတူပေါ်တာလဲစိတ်စေတသိက်ယုံအလားတူပေါ်တာနော်ဟုတ်လား तू ချုပ်ပြတ်သေးဘောသရဝင်ပါတယ် तू နဲ့အလားတူနောက်တာအသိခန္ဓာထင်ရှားပေါ်သေးဘူးအဝိဇ္ဇာသင်္ခါရတုဆိုတာအကြောင်းမျိုးစရာဖြင့်ခြေသိပြုထားကြသေးသလားဒါပေကိုယ်လုံးငယ်ပြည့်ပြည့်တဲ့အဟောင်းခန္ဓာကပါနဲ့ပိစုဘံကာလမှာအတူတူကြအသိခန္ဓာ၅ပါးတို့သည်ကြောင်းကျွားပြင်ပြတ်နေသလားကြောင်းကျွားပြင်ဆက်နေသလားကြောင်းကျွတ်ဆက်တော့သဘောကျရင်ကြောင်းကျွတ်ပြတ်တယ်လို့ယူမှတာဘာတည်းပြောမလဲဒါပေဒီအဝိဇ္ဇာသင်္ခါရသည်ခန္ဓာမျိုးစည်းလို့မဆိုနိုင်ဘူးလားခန္ဓာကကြားတဲ့မျိုးစည်းခန္ဓာမျိုးစည်းခန္ဓာဘယ်နှပါးကကြားတဲ့မျိုးစည်း၅ပါးသောခန္ဓာကြားတဲ့မျိုးစည်း၅ပါးမျိုးစည်းသို့သောအဲ့ဒီမျိုးစည်းချရတဲ့ခန္ဓာတော့အဟောင်းခန္ဓာခုရှိသေးလားပြောသွားပါလေချုပ်ပြက်ခဲ့ပြီကွယ်လုံးကမိတည်ကြခဲ့ပြီတဲ့ပြီးပြီးတဲ့ခန္ဓာကကြားတဲ့မျိုးစေအသေးမျိုးစေအသေးမျိုးစေကဖြစ်စေတဲ့ခန္ဓာဧကမုတ်ကြသိရမယ်ခန္ဓာဒီလိုမိထားပါဟုတ်ဘူးလားပြီးပြီးတဲ့ခန္ဓာကကြားတဲ့မျိုးစေအသေးမျိုးစေအသေးမျိုးစေကဖြစ်စေတဲ့ခန္ဓာသိပြနေတဲ့ခန္ဓာဘောဒါပေါ်ဘုရားကိုယ်တော်မြတ်ကြီးကမြေတိတမိတ်လျားတပြည်မှာလက်ဖြစ်တဲ့အတွက်မှာရုပ်ခန္ဓာပေါက်ဂရေ9000ညလောဖြစ်လိုက်ပြတဲ့မိုးလက်သေးလိုက်ဟုတ်ပြီတခဏအသေးလေးတွေသေနေသည်နံခါရမောကမြစ်တိမေတ္တရတပြေမှာခရစ်တည်းသေးတော်ဖြစ်လိုက်ပြလိုက်မွေးလိုက်ပြလိုက်သေနေသည်တို့ခန္ဓာလန်နေခန္ဓာလန်နေဆိုတော့တခဏအသေးလေးတွေအစမပြဒလဇန်နဲ့တပွားအသေးကြီးဆိုပတ်နေကုန်မရောမချင်းမဆုံမဆိုင်ဒါနဲ့ပြည့်စင်နေခြင်းသည်ယုတ်နံခန္ဓာတည်းရဲ့လန်နေအမှန်ပဲအသေးလေးတွေရှိလို့အသေးကြီးမှလန်သွားတာနော်ဘုလိုမေထားပါအဲ့တော့ခမရတိကျတို့တွေကဒီမှာကိုယ်ခန္ဓာကအစမပြဒလဇာပြနေတခဏအသေးလေးတို့မှာဒီချိန်တစ်ခါလေးမှာမြင်ဖို့အထုရရံမရှိကြပါဘူးဟာတဘွားအသေးမင်းနဲ့ရင်ဆိုင်ရတဲ့ခါကျတော့အဲကြောက်လန့်ပြီးကလာမဲ့တည်ရွက်တည်ဖြစ်နေဘဝနေကုန်ပြောတော့ဘယ်လိုလုပ်ကောင်းနေတော့မရက်လဲဒါဝိပဿနာဝိပဿနာဆိုကိုယ်ခန္ဓာကဆက်မပြဒရဇာပြနဲ့တခဏအသေးလေးတွေကိုမြင်သားကြတော့မြင်ပါဝါတော့အထုရတာဝိပဿနာအဲ့တော့ကိုယ်ခန္ဓာကဆက်မပြဒရဇာပြနဲ့တခဏအသေးလေးတွေကိုမြင်သားကြောင်မြင်ပါဝါရှုပွားနေကြယောဂီပုံမျိုးကြတော့တဘွားသေးဘိန်းနဲ့ရင်ဆိုင်ရတော့လေရင်ဆိုင်တွေ့ရတဲ့အခါကာလကြောင့်လေဒီညာသမားကတုံလို့ရရှိပါဦးမယ်လားမင်းခုမှငါလောက်တာဖြစ်ချောက်မနေနဲ့မင်းသေးနေတာငါမြင်ဘူးလားဘီဂျိုးနေပြီဒီညာကလေအဲ့ဒီအချိန်တွေရောက်အားထုတ်ရမှာဒါပေါ့အသေးကိုအရှင်နဲ့ရှူတာဝိပဿနာအသေးကိုအရှင်နဲ့ရှူတာဘုရုသေးနေကိုယ်ခန္ဓာကပြတယ်အသေးကိုယ်အသေးဒါပေါ့ကိုယ်အသေးကိုကိုယ်အနေနဲ့ရှူရတာဝိပဿနာဒီလိုမိထားပါဟုတ်ပါလားဒီသဘောလေးတော်တော်သဘောပါတယ်နော်အဲ့လိုခပဲညာညာမျက်တိတမှာရှင်းနေပဲစီပြန်ပြောမယ်ဒီအသိခန္ဓာနော်ဟောခန္ဓာမလိုက်တော့ဥပမာလေးဟိုနောက်ရကြမှာပြောတော့မယ်နော်ဒီနေ့တော့နည်းနည်းဒီဟာလေးကိုညာနဲ့မှရှင်းနေခြင်းလို့ဥပမာလေးနဲ့ပြောရင်ပို့ပြီးတော့မှသူကညာနဲ့မှပို့ထင်ရှားတယ်ဥပမာနဲ့ဥပမာတွေအတန်းပက်တင်းတဲ့နဲ့ဥပမာတွေစီမီနဲ့ဥပမာတွေဥပမာတွေအများကြီးစာအိတ်ဆိုဒသိတုံးနဲ့ဥပမာတွေဟိုတိတိကိုခဲနဲ့ပြချတဲ့ဥပမာတွေအများကြီးပဲအဲ့တော့တရားတကယ်သဘောပေါက်သွားရင်ဒိဋ္ဌိပုတ်တရားတွေတကယ်သဘောပေါက်ဆိုဥပမာကအဲ့တော့ဆေးသက်ကြရာရုပ်ထင်ပြီးတကယ်ဆိုဥပမာပေါ်လာတယ်မရှားတော့ဘူးဒီလိုအောက်မိထားပါဘယ်ဥပမာတွေပဲနိုင်ရင်နဲ့နိုင်ရင်ကြီးလိုက်ကိုညာနဲ့မှအမြင်ကလင်းပြီးတော့ရှင်းနေတယ်တပြန်ပြောကြအောင်လို့ဒီလုံးလေးပြီးတော့တိတ်ကားတော့အဝိဇ္ဇာသင်္ခါရတိဆိုတာအတိတ်ကြောင့်တရားနှစ်ပါးအာထုခဲ့တဲ့ဟောင်းခန္ဓာ၅ပါးတခုရှိသေးလားရှိပါဘူးဗျာဘယ်ရောက်ပါပါလဲချုပ်ပြခဲ့ပြီကွယ်လွန်ခဲ့ပြီတည်ကြည်ခဲ့ပြီခိုင်မြဲလို့လားမခိုင်မြဲလို့လား
มันแค่มีเมื่อไรตีจานหนึ่งเว้ยจ้าพงษ์ยังกาลันบ้านเดือดดับนะว่าห้องขนาดมันมีอะไรพี่อาบูพ่อเวลาเออเราเข้ามาจิรุสิ้นเดือนอะไรยูยูกูพี่อาบูสิ้นอาจิรันพ่อเวลาบัวบีเป็นเนี่ยบ้องบ่อเลยเจ้าสุขคนเดียวเอาสุขคนเดียวจะชีเลยเนาะเออเราจะเอาบูจาลามาดีบูกูไม่ได้อภัยอภัยอภัยอภูอภูอภัยอภัยเอาเวลาเบ้พ่อเบ้บีเป็นบ้องบ่อ อะไรอะไรคุณจะคนนั้นเอาอย่างนั้นแต่ไม่มีดีดูจุดจุดซะเออรู้อะไรอะไรวิญญาณตรงนี้ดีบ่เพราะว่าไอ้ผู้ไม่บีบบ่บ่เลยเขามาดูเพราะว่าไอ้ลูกนี่กูผู้ไม่ดีมาบ่กูบีตัวเองรู้อะไรไม่ดีหรอกเนาะรู้อะไรไม่ดีหรอกผู้รู้อะไรไม่ดีหรอกผู้เพราะว่าเอาเขามาดูอย่าพี่อะผู้จังบ้าละผู้จังอย่าพี่จะผู้นั้นไม่ดีหรอก เอาเมรุเย่โอเดก็อภัยอะผู้บูชาพระพุทธมามีได้บุเอ้อเมรุยอะเมียผู้พับผิวว่าละทศชิมผิวว่าละบ่ทศชิมผิวอะเมียผู้เจียมบ่เอ้อเราเดี๋ยวเราผู้นี้มีได้ดีเลยเอ้อเมรุยเบก้าผู้ก็มีได้เดียวพ่อแม่มีได้บุเอ้อเมรุยเบียจ้าผู้ยาผู้ก็มามีได้บุเอ้อเมรุยเอ้อเป็นเนี่ยเมรุมีได้บ่บูว่าเดียวมีได้บ่ไอ้บูว่าเนี่ยเป็นมีได้มามีได้เดียวละ เมื่อไรเบิกก็จะเมื่อไรเอ๊ะเมย์พงศ์จะพ่อมีเดเมื่อไรเอ๊ะเป้พงศ์จะพ่อมันมีบุเอ้อแต่ดูว่าละกูเอ้ยเอ๊ะบุเอ๊ะเป้แล้วมันดีรับบุพ่อเอ๊ะเป้รับมีได้เดบุเจ้าสุรากูเอ๊ะพ่อเอ๊ะเอ๊ะเมย์มันมีได้บุแต่รู้ดีกูเอ้อเอ๊ะบุเอ๊ะบีบีเน่เป้ก็มันเลยไม่จีนะเป้ก็มันเลยไม่จีนะเต้ก็มีบ่ เพราะเปล่าที่มันเดียบีระบัวบีบีงาเส้นได้แล้วเขาไม่จิรุมิวดีบ้ามิวได้เลยอดีมิวบ่ได้ไหมอดีมิวว่าเส้นได้อดีบีระบัวบีบีงาเส้นได้แล้วเขาไม่จิรุจารมาอดีมิวว่าเส้นได้แล้วเดี๋ยวหน้าขานาจามาไม่ได้จิรุพี่แม่เดล่าแล้วตัวแม่เดบัวเนี่ยมาเขาไม่อดีมิวแต่มิวได้แบบชีเร่เขาไม่เลยเมมิวได้แต่เทมิวได้เพราะเปล่าแต่โซว่ามิวได้ลูกมันเนี่ยอดีมิวรีน่าทรมเลยอดีมิวน่าทรมเลยอดีมิวเพราะเปล่าจะมาทรมเลยอดีมิว ต้องเงินเดือนมันไม่รู้กินเนี่ยพยายามจะมาไม่รู้เพนเนี่ยพยายามเลยเอาเลยยกหน้าขานายชี้นี่รอดีมิวเบ้ถ้ามาดูอดีมาล้างสงวาระก็ต้องนับถือดูอดีเดียมาจังเราอภิเดียวาระถ้าอภิเดียวาระกูต้องมุสีรามรณาลุลละข้อจะเป็นมันบิดลุลละข้อเลยมรณาจะมิวเดียมาหมดดาวูเอาเปล่าต้องมุรีมรณาจะมิวคณิกามรณาจะมิว ตั้งแต่นี้มารณาตั้งอยู่ตั้งแต่เมื่อไหร่มารณาตั้งอยู่เลี้ยมอยู่เออตั้งมุ่งที่มารณาเราเขามาดูที่นี่จ้าเลยพระรูปที่บีบว่าที่บีถ้าตั้งมุ่งที่มารณาเลยบ่ถ้าก็ลู่เรื่องที่เลยที่คณิกามารณาจ้าตาบีอยู่เลยยานอินมาที่เลยผู้อุบัติเหตุส่วนเลยพิเศษเดชะมาอุบัติเหตุตรงเนี้ยตรงเนี้ยบ้านเลยพิเศษเดชะมาอุบัติเหตุตรงเนี้ยตรงเนี้ย ที่เป็นที่มานางข้านางก็ไม่ได้ที่เป็นเรียดที่เป็นมาครีจะได้เนาะที่เป็นที่เป็นที่เป็นเนี่ยลูกพี่อยากรู้มีมหัศจรรย์ละไอ้ครีจะได้มาอุบัติเหตุตรงเนี้ยตรงเนี้ยบ้านเลยครีตรงนี้เราคิดเลยไอ้เราต้องมีด้วยยานุยมยานนี่แหละมิวพอตั้งแต่ที่มารณาจ้าเส้นตันนี่ละเส้นเดินนี่แหละมารณาเนี่ยไทยเนี่ยยุนันลีทาร์กาชิบาวมาละทาร์เนี่ยยุนันลานกาชิบาวมาละเบลานเนี่ยยุนันยานลานกาชิบาวมาละยานลานเนี่ยยุนันเบลานกาชิบาวมาละ เออเดี๋ยวไปตั้งเดี๋ยวเดี๋ยวกูจะมาโน้ตพี่ว่ามีชาเลมีอะไรอ๋อเจ็ดนี้วาละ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 นั่นจีบอเขาบอกละเออพ่อว่ามีชาเลมีอะไรไม่ต้องเจ็ดเลยมันไม่ได้ยุ่งหนักขนาดเจ็ดอ่ะเขาบอกแล้วนั่นยุ่งหนักเจ็ดนี่ละยาลานอ่ะยาลานเนี่ยยุ่งหนักเจ็ดเบี้ยเบี้ยนอ่ะเบี้ยลานเนี่ยยุ่งหนักเจ็ดเบี้ยเออแล้วตั้งเดี๋ยวนี้มาแล้วนะกูฟังไม่ได้จ้าจ้าละทำไมรู
ကြရတဲ့ပရိသတ်ကမလေးတွေမပေါ်ဘူးလားကြရတဲ့သင်္ခါရလေးမပေါ်ဘူးလားအဲဖုန်းကြီးတခွန်းနဲ့ပြောလားအများကြီးပြောနေသလားပြေပရမတခွန်းကြားတဲ့ကလေးတွေဒုတိယတခွန်းကြားတဲ့ကလေးဖြစ်လာတော့သူရှိသေးလားရှိပါဘူးဘယ်ရောက်သွားပါလဲပြတ်သွားပြီအဲ့ဒါတန်တတိမရဏဟုတ်ဘူးလားရှေးမွေးနဲ့နောက်မွေးကမတူတူကြဘုံလေးတွေရှေးဟုတ်ဘူးလားအသိဟောက်ပြောင်းလဲနေဘုံလေးတွေဒါမို့အသိဖြစ်လာရင်ခေါင်းကချုပ်စ
ညာမြင်ရတဲ့အဲမရဏဒီသမုဒိမရဏဗကတိညာတိနဲ့မြင်ရတဲ့မရဏ
Daga, Marana no the deal of a Jew who Jesus Yama Bo. Did the demon and Nam Yon Shudado, we was not Panarina by Mobo. Did the Moses of Marana, Pretty one, Pugara, Piayanama, Pretty one, Bura, Sule, Takara Bidio, not of the Amajanabu. Puddles in the Bidia, Nai Janide, the Lomitaba. There is major to the Jew Japan and the Hobla, Tidia Chana Boa Ma. ตีเสียไม่จำเนี่ยบัวตายอ๋อจูซาแม่ปกุรีตีเสียจำได้แต่ปกุรีปุรุษินโลกอดีตันตระคิดได้โลกอดีตัวระบันเจ้ากระลาอันนากันเลยตันตระคิดได้เพียงไม่ลองยาวดูตีเสียจำได้ดีโอ้พยายามนำยาตีเสียไม่จำเอาตัวลองมีท่าว่าเดี๋ยวเป็นใครจะรู้จีเวจะปั้นไหนดีเขาบอกตีเสียจำเนี่ยบัวมาตีเสียไม่จำเนี่ยบัวยาวจูซาแม่ปกุรีตัวบอกกับเบาใจละ แต่เปลี่ยนเดียวจากนั้นเนาะแต่เปลี่ยนตีบีเดียขานาจาระมิวสิอดีมิวสิอดีมิวสิก็พิจิตรขานาตียามะขานาแต่ว่ามันมีอะไรเปลี่ยนเดไม่เปลี่ยนอะไรเปลี่ยนเดแต่ว่าพิจิตรตัวเจ้าระบาดีดีเดียวเปลี่ยนอะไรอยู่มาเราอุตส่าห์ดีเดียวเปลี่ยนอะไรอยู่มาอยู่มาเราตัดอะไรดีเดียวแต่เปลี่ยนวิบากนั้นอาจจะเปลี่ยนอาจจะว่าเปลี่ยนอาจจะว่าเราแต่ว่า บัวมุนะเดี๋ยวเดียวเสียจริงลูกเขาบอกละงามเอาลูกเจ็ดนี่ได้บ้างละงามเอาลูกเจ็ดนี่ได้บ้างงามเอาลูกเจ็ดนี่ได้แต่การที่ไม่เจ้าละเจ็ดนี่ได้ไปสุดตัดอะไรไม่เจ้าละอาซาลูแม่กินอะไรแต่ชินาตัวจับยันเนาะเจ้าตัวเราก็เข้าบ้านละเออุสระดีก็ไม่เจ้ายามุละบัวมุนะเดี๋ยวเดียวนี่รอเดี๋ยวดีก็บัวมุนะเพียวแน่แน่ยังก็ไม่ดีมาตัวเดียวลูกเขาดีเขาบอกละเดี๋ยวเป็นเบี้ยยี่ดอกไม่ได้เป็นมิวสิตี้เออ ที่วิบากนั้นไม่เก่งอาวันยามีว่ามุนเนี่ยพิจารณามาแล้วเป็นรูปอีกแล้วเป็นรูปขันนะอุณาดีดีด้วยใจจิตเราไม่ได้เลยแต่รู้จิตมีอะไรเดียวพออยู่ประชานิบาลินเดชเชี่ยมยามลุนอ่ะคุเชิงอาทิตย์นี่ลุแต่เป็นใครลุโอ้ลินนาดาริมาทะเลบาไม่มีอะไรเลยเพี้ยเดไม่เพี้ยอะไรเพี้ยเดแต่เป็นพิจารณาว่าจะระบาดีดีเบียวอุศรีดีเบียวเพี้ยก็จะว่าจะระบาดีดีเบียว เพื่อพิจารณามาบุกตัดว่ามาบาร์ดว่าจะบาร์ดีดีเบียวปุ๊กตัดว่าเนี่ยบาร์เลยแต่ก็ดีดีเพื่อพิจารณามาบุกตัดว่ามาบาร์ดว่าจะบาร์ดีดีเบียวไปนี่ไปดีเขาบอกดีรู้ไหมข้านาบอกข้านาเบียวเนี่ยพิบีชิวเรียนยังไงไหมพิบีก็บาร์ดีซะชิวเรียนยังไงบาร์ดีซะที่ดีมันเนี่ยปั้วมันเนี่ยเบียวเนี่ยดีเนี่ยก็บาร์ดีซะแต่มุดยาดีซะนั่นแหละเบลีว่า ขนาดนี้นะเบลีว่าอุณาดินะอุตสาหกรรมมาค่ะเขาดีมีที่มาตัวเราบ้างรู้มีอะไรบ้างอยู่เนี่ยนี่รอดได้จ้าเชียงวันเชียงยาละเกิดเชียงนี้ที่วิญญาณในใบเดียดโดยเฉพาะองค์ดู